ܨܠܚ ܨܠܘܬܐ ܒܫܡ ܒܒܢ ܘܒܪܘܢ ܘܩܘܕܫܐ ܠܥܠܡ ܐܡܝܢ. ܐܡܝܢ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܨܒܝܢܘܟ ܕܐܟܝ ܒܫܡܝܐ ܘܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢ ܝܘܡܢܐ، ܘܫܒܘܩ ܠܢ ܚܘܒܝܢ ܕܐܟܝ ܕܐܘܦ ܐܚܢܢ ܫܒܘܩ ܠܢ ܚܝܒܝܢ. ܠܐ ܡܥܒܪܬ ܠܢ ܢܣܝܘܢܐ، ܐܠܐ ܦܨܝ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ، ܚܝܠܐ ܘܬܫܒܘܚܬܐ ܠܥܠܡ ܐܡܝܢ. ܡܠܟܐ ܕܡܠܟ̈ܐ ܘܡܪܐ ܕܡܪ̈ܘܬܐ، ܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܒܛܠܒܐ ܝܘܚ ܒܪ̈ܚܡܘܟ ܘܫܦܩܬܘܟ ܕܐܢܬ ܗܘܝܬ ܥܡܢ، ܐܢܬ ܡܠܦܬ ܠܢ، ܐܢܬ ܡܗܕܬ ܠܢ ܒܚܝܠܘܟ ܩܕܝܫܐ، ܒܫܡ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ ܐܡܝܢ. ܐܡܝܢ. Okay، ܫܠܡܐ ܠܘܟܘܢ، ܐܢ ܕܝܢܐ ܠܐܟܐ، ܐܢ ܕܝܢܐ ܓܘ Facebook، ܟܠ ܐܝܟܐ ܕܝܬܘܢ، ܦܝܘܟܘܢ ܐܠܗܐ ܒܚܕܐ ܓܢܐ ܚܕܝܬܐ ܦܨܝܚܬܐ. ܫܪܝܟܐ ܝܬܘܢ ܥܡܢ، ܝܘܚ ܓܘ ܟܬܒܐ ܕܪ̈ܗܘܡܝܐ، Romans. ܩܐ ܕܐܢܝ ܡܢܘܟܘܢ ܕܓܘ ܒܝܬܐ ܒܥܝ ܦܬܚܝ ܟܬܒ̈ܐ، ܝܘܚ ܓܘ Romans، ܩܦܠܐܘܢ 1، ܡܛܝܚ ܓܪܓܐ ܕ18، ܕܐܙܠܚ ܐܕܝܘܡ ܚܕܟܡܐ ܓܪ̈ܓܐ ܩܪܚ، ܚܡܫܐ ܓܪ̈ܓܐ ܗܠ ܓܪܓܐ ܕ23، verse 18 to 23. ܐܚܟܝ ܡܩܕܡ ܫܪܚ، ܐܕܝܘܡ ܝܠܗ August 1st، so ܩܐ ܓܘ ܥܕܬܢ ܝܠܗ mark ܫܪܝܬܐ ܕܨܘܡܐ ܕܒܥܘܬܐ ܕܡܪܬܝ ܡܪܝܡ، ܬܪܝ ܫܒܘܥ̈ܐ، ܐܝܬܠܢ 2 weeks ܕܨܘܡܐ، ܟܐ ܫܪܝ 1 ܒܝܪܚܐ، ܟܐ ܦܪܩܝ 15 ܒܝܪܚܐ ܓܘ ܕܘܟܪܢܐ ܕܡܪܬܝ ܡܪܝܡ. ܐܗܐ ܒܥܘܬܐ ܢܦܝܠܬܐ ܝܠܗ ܗܡܫܐ ܡܪܢ ܓܘ ܕܐܗܐ ܩܕܡ ܕܘܟܪܢܐ ܕܡܪܬܝ ܡܪܝܡ ܬܪܝ ܫܒ̈ܬܐ. ܐܚܟܝ ܡܘ ܓܘܗ ܢܦܠ ܥܐܕܐ ܕܓܠܝܢܐ ܕܡܪܢ. ܓܠܝܢܐ ܕܡܪܢ ܐܝܡܢ ܝܠܗ؟ Transfiguration ܐܡܪܚ ܒEnglish. ܗܘ ܝܘܡܐ ܕܥܠ ܛܘܪܐ ܓܠܝܐ ܠܗ ܓܢܗ، ܫܘܚܠܦ ܠܗ، ܐܡܪܐ ܗܘܐ ܠܗ ܡܐܟ ܒܗܪܐ ܩܡ ܥܝܢ̈ܐ ܕܬܠܬܐ ܬܠܡܝ̈ܕܐ، ܚܙܐ ܠܗܘܢ ܫܚܠܘܦܐ، ܗܡܙܘܡܐ ܡܢ ܡܘܫܐ ܘܡܢ ܐܠܝܐ، ܡܢ ܐܢܝ ܕܝܗܘܘ 100 ܫܢ̈ܐ ܩܕܡ ܥܕܢܐ ܡܘܢܝܚܐ، 2000 ܫܢ̈ܐ ܩܕܡ ܥܕܢܐ ܡܘܢܝܚܐ ܙܘܕܐ، ܚܙܐ ܠܗܘܢ ܬܠܡܝ̈ܕܐ ܘܗܡܙܘܡܐ ܡܢܝܗܝ. ܝܥܢܝ ܡܘ؟ ܦܬܚ ܠܗ ܫܡܝܐ، ܦܬܚ ܠܗ ܕܘܢܝܐ ܐܚܪܬܐ ܩܡ ܥܝܢ̈ܐ ܕܬܠܡܝ̈ܕܐ، ܘܚܙܝܐ ܠܗܘܢ ܐܠܗܘܬܗ. So ܗܘ ܝܠܗ ܥܐܕܐ ܕܓܠܝܢܐ ܕܡܪܢ، which we'll speak about next week ܒܚܝܠܐ ܕܐܠܗܐ. ܗܕܝܐ ܐܗܐ ܨܘܡܐ ܟܐ ܫܪܐ ܚܕ ܝܘܡܐ، ܕܓܠܝܢܐ ܕܡܪܢ ܟܐ ܫܪܐ ܚܕ ܝܘܡܐ. Okay? So ܡܪܬܝ ܡܪܝܡ ܐܝܬܠܗ ܬܠܬܐ ܕܘܟܪ̈ܢܐ ܓܘ ܥܕܬܐ ܕܡܕܢܚܐ. ܚܕ ܝܠܗ ܫܪܝܬܐ ܕܫܢܬܐ، ܝܐܡܪܝ ܠܗ ܩܐ ܝܠܕܘ، ܠܐ ܝܕܥܚ exactly ܐܝܡܢ ܝܠܕܘ، ܐܝܢܐ ܕܪܟܝ ܕܥܒܝܕܐ ܝܢܐ ܚܕ ܝܘܡܐ ܕܘܟܪܢܐ ܩܐ ܝܠܕܘ. ܚܕܟܡܐ ܓܗ̈ܐ ܢܦܠ ܓܘ ܦܪܩܬܐ ܕܫܢܬܐ، ܗܘ ܝܪܘܬܐ ܕܬܪܝ ܡܢ ܒܬܪ Christmas. So depending, it moves ܚܕܟܡܐ ܓܗ̈ܐ. ܝܗܘܝܐ 30th of December, 31st, ܝܢ 1st، ܗܕܟܐ ܟܐ ܓܘܓܐ ܓܘ ܟܡܐ ܝܘܡܢ̈ܐ. Because it has to fall on a Friday, second Friday ܒܬܪ Christmas. Okay? ܐܝ ܝܠܗ ܕܘܟܪܢܐ، ܗܘ ܝܠܗ ܡܪܢ ܡܘܬܒܐ ܠܗ ܐܝܩܪܐ ܕܟܪܐ ܕܒܝܬܐ على أساس، ܐܝܢܐ ܠܐ ܝܕܥܚ exactly ܒܝܬܗ ܠܐ ܝܠܗ ܗܘ ܝܘܡܐ. ܚܪܬܐ ܐܝܬܠܗ ܕܘܟܪܢܐ ܓܘ May, May 15، ܐܝܬܠܗ ܕܘܟܪܢܐ، ܗܘ ܝܠܗ ܩܐ ܒܘܪܟܬܐ ܕܒܪܙܪܥܐ، ܙܪܘܥܬܐ ܘܚܕܟܡܐ ܒܟܬܬ̈ܐ ܐܘܦ ܙܐ ܒܘܬ ܡܝܬܐ ܕܝܠܕ̈ܐ ܙܥܘܪ̈ܐ ܡܢܕܝ، ܐܝܢܐ ܝܠܗ ܒܪܟܬܐ ܕܒܪܙܪܥܐ، ܐܢܝ ܒܪܙܪܥܐ، ܒܘܪܟܬܐ ܕܝܗ. ܘܐܗܐ ܝܠܗ ܕܫܘܢܝܐ، August 15. ܐܘܐ ܐܝܬܠܗ ܬܪܝ ܫܒ̈ܬܐ ܒܥܘܬܐ، ܚܕ ܥܕܢܐ ܡܢ ܥܕܢܬ̈ܐ ܫܘܪܝܐ ܝܢܐ ܢܩܒ̈ܐ ܨܝܡܐ، I guess August 1st، ܕܐܝܐ، ܘܝܠܗ ܚܕ ܥܕܬܐ، ܘܝܠܗ ܚܕ ܥܕܬܐ ܓܘ ܥܕܬܐ، ܪܒܐ ܐܢܫ̈ܐ ܠܐ ܨܝܡܝ ܠܗ. ܚܕܟܡܐ ܐܢܫ̈ܐ ܒܩܘܪܐ ܝܢܐ ܩܐ ܛܘܦܣܐ ܨܘܡܐ، ܓܪܓ ܨܝܡܢ ܩܕ ܐܙܠܢ ܦܪܕܝܣܐ؟ Okay. ܓܪܓ ܗܡܢܬ ܒܡܫܝܚܐ ܩܕ ܐܙܠܬ ܦܪܕܝܣܐ. ܚܫܬܢ ܦܘܪܩܢܢ ܝܠܗ ܒܗܝܡܢܘܬܐ ܒܡܪܢ ܝܫܘܥ ܡܫܝܚܐ. Okay? ܐܝܢܐ ܠܐ ܒܢܫܝܚ، ܠܐ ܗܝܡܢܘܬܐ ܒܣܦܬ̈ܐ. ܚܕ ܐܢܫܐ ܕܡܓܕ ܗܘܐ ܗܘܡܢܐ. ܣܒܒ ܐܚܢܢ ܦܝܫܚ ܦܘܪܩܐ، ܣܒܒ ܗܡܘܢܚ، ܦܝܫܚ ܦܘܪܩܐ ܒܫܦܩܬ ܕܐܠܗܐ. ܠܐ، we cannot do anything on our own ܕܠܐ ܫܦܩܬ ܕܐܠܗܐ ܩܕ ܗܘܐ ܠܢ ܦܘܪܩܢܐ. ܐܝܐ ܣܒܒ ܐܝܐ ܒܥܝܢ ܥܒܕܢ clear ܩܕܡ ܕܐܙܠܚ ܠܟܬܒܐ ܕܪ̈ܗܘܡܝܐ. ܫܦܩܬ mean grace. Grace. Okay. Grace. ܝܥܢܝ grace ܝܥܢܝ ܡܘ؟ ܝܥܢܝ ܚܕ ܡܢܕܝ ܕܐܠܗܐ ܚܘܪܝ ܩܐ ܕܝܢ ܝܗܒܐ ܝܠܗ. Free grace. ܒܗܘ ܕܝܠܗ ܨܦܝܝ، ܐܚܢܢ ܠܐ ܝܘܚ deserving، ܐܚܢܢ ܠܐ ܝܘܚ worthy، ܐܚܢܢ أصلاً ܐܢܐ ܟܪ ܒܟܝ ܪܒܐ ܙܐ ܐܝܕܐ ܚܪܒܐ، ܐܝܢܐ ܣܒܒ ܗܘ ܨܦܝܝ ܝܠܗ ܩܡ ܦܪܩ ܠܢ ܒܫܦܩܬܗ، ܒgrace ܕܝܗ ܩܡ ܦܪܩ ܠܢ. So، ܐܚܢܢ ܠܝܬܠܢ ܒܣ ܡܨܝܬܐ ܩܕ ܒܩܢܘܢ ܦܪܩܚ ܗܘܐ ܠܗ ܓܢܢ. ܩܡܬܐ ܝܗܒܠܗ ܩܢܘܢ̈ܐ، ܠܐ؟ ܗܝܟ ܚܕ ܐܢܫܐ ܠܦܛܪܐ ܠܐ ܡܨܐ ܚܝܐ ܠܗ ܩܢܘܢ̈ܐ 100 ܓܘ 100. ܚܝܐ ܠܗ ܐܝܟ ܕܝܢܐ، ܝܥܢܝ ܟܐ ܚܝܐ perfect life. ܠܝܬ. So ܩܐ ܒܘܬ ܗܕܟ ܟܠܢ ܒܢܦܠܐ ܝܘܚ ܡܢ ܕܗܝ perfection، ܗܝ ܟܡܝܠܘܬܐ، ܩܕ ܚܝܚ 100 ܓܘ 100 ܕܘܙ. So ܣܢܝܩܐ ܚܝܪܬܐ. Okay، ܣܒܒ ܚܛܝ̈ܐ ܝܘܚ، ܐܝܬܠܢ ܚܛܝܬܐ، ܙܒܘܢ̈ܐ ܝܘܚ. ܣܢܝܩܐ ܚܝܪܬܐ ܩܕ ܡܨܚ ܚܝܚ ܡܢ ܐܠܗܐ، ܣܒܒ ܐܠܗܐ ܝܠܗ perfect. ܗܝ ܗܝܪܬܐ ܡܢܝ ܝܠܗ؟ ܡܫܝܚܐ. ܒܫܦܩܬܗ ܗܘ ܡܦܪܘܩܢ ܝܠܗ. So ܐܢܐ ܠܐ ܗܝܪܢ ܡܣܟܢ̈ܐ، ܐܢܐ ܝܢ ܡܥܢܝܐ anybody، ܟܠ ܡܫܝܚܝܐ. ܠܐ ܗܝܪܚ ܡܣܟܢ̈ܐ، ܠܐ ܨܝܡܚ، ܠܐ ܥܒܕܚ ܡܢܕܝܢ̈ܐ ܩܕ ܦܝܫܚ ܦܘܪܩܐ. ܦܘܪܩܢܢ ܡܫܝܚܐ ܩܡ ܝܗܒܠ ܠܗ. ܒܓܢܗ ܝܗܒܐ ܠܗ ܩܐ ܦܘܪܩܢܐ. ܐܢܐ ܓܪܓ ܗܡܢ ܘܩܒܠܢ ܗܘ ܡܫܝܚܐ. ܗܕܝܐ ܐܝܡܢ ܕܗܡܘܢܐ ܝܘܢ، ܗܝ ܫܦܩܬܗ ܒܐܬܝܐ ܝܠܗ ܥܠܝ ܩܕ ܦܪܩ ܠܝ، ܠܐ ܝܠܗ؟ ܗܝ ܫܦܩܬܗ ܐܝܡܢ ܒܐܬܝܐ ܝܠܗ ܥܠܝ، ܒܝܕ ܫܦܩܬܗ ܐܢܐ ܒܨܝܡܐ ܝܘܢ ܘܨܠܘܝܐ ܝܘܢ ܘܥܒܕܢ ܨܦܝܘܬܐ. ܠܐ ܝܘܢ ܥܒܕܐ ܕܠܐ ܫܦܩܬܗ. ܣܒܒ ܐܢ ܥܒܕܢ ܕܠܐ ܫܦܩܬܗ، ܥܒܕܢ ܩܐ ܫܘܗܪܐ، ܥܒܕܢ ܩܕ ܐܢܫ̈ܐ ܚܙܝ، ܥܒܕܢ ܩܕ ܡܚܐ ܨܦܝ ܐܢܫܐ، ܗܝܟ ܦܝܕܐ ܠܝܬ ܠܗ. ܐܝܢܐ ܐܝܡܢ ܫܦܩܬܗ ܒܐܬܝܐ ܝܠܗ ܥܠܝ، transform ܥܒܕܝ ܠܗ، ܫܚܠܘܦܝ ܠܗ، ܟܝܢܝܬܐ ܝܠܗ ܗܘܝܢ ܕܐܠܗܐ. So ܐܝܢ ܡܘܕܝ ܝܠܗ ܕܥܒܕܢ ܡܢܕܝܢ̈ܐ ܨܦܝܝ. ܩܐ ܒܘܬ ܗܕܟ ܒܐܡܪܐ ܝܠܗ ܗܝܡܢܘܬܐ ܕܠܐ ܦܘܠܚܢܐ ܒܛܠ ܝܠܗ. ܚܕ ܐܢܫܐ ܕܐܡܪ ܐܢܐ ܗܡܘܢܐ ܝܘܢ، ܘܠܐ ܗܘܐ ܓܘ ܨܘܡܐ، ܓܘ ܨܠܘܬܐ، ܓܘ ܗܝܪܬܐ ܕܡܣܟܢ̈ܐ ܘܓܘ ܒܬܐ ܕܨܦܝܝ ܘܗܡܙܡܬܐ ܨܦܝܝ ܘܚܝܘܬܐ ܨܦܝܝ. ܒܐܡܪܐ ܕܠܐ ܕܐܢܝ، ܒܣ ܗܘ ܩܐ ܟܝܦܘ ܝܠܗ ܒܐܡܪܐ ܗܘܡܢܐ ܝܠܗ. ܣܒܒ ܠܐ ܝܠܗ ܗܘܡܢܐ. ܐܢ ܝܗܘܐ ܗܘܡܢܐ ܒܬ ܗܘܐ ܩܘܒܠܐ ܫܦܩܬ ܕܐܠܗܐ. ܐܢ ܩܒܠ ܫܦܩܬ ܕܐܠܗܐ ܦܝܫܐ ܗܘܐ ܚܙܝܬܐ ܓܘ his way of life. ܝܕܥܝܬܘܢ ܕܐܟܝ؟ So ܐܚܢܢ ܠܐ ܨܝܡܚ، ܚܕܟܡܐ ܐܢܫ̈ܐ ܐܡܪܝ ܩܐ ܕܝܘܟܘܢ، You don't have to fast. Christ died for you. Yes, he died for me. ܗܐ، ܡܫܝܚܐ ܡܝܬ ܠܗ ܩܐ ܕܝܝ، ܗܘ ܩܡ ܦܪܩ ܠܝ. ܗܕܝܐ ܣܒܒ ܗܘܡܢܢ ܒܝܗ، ܩܘܒܠܢ ܫܦܩܬܗ. ܗܕܝܐ ܗܝ ܫܦܩܬܗ ܫܘܚܠܦܬܝ ܝܠܗ. ܘܗܕܝܐ ܝܠܗ ܚܕ ܐܢܫܐ ܨܝܡܢܐ، ܨܠܝܢܐ، ܡܐ ܦܢܣ، ܠܐ ܝܘܢ ܐܢܐ ܩܐ ܓܢܝ ܒܐܡܪܐ، ܚܣ ܠܝ، I'm not boasting myself. ܐܢ ܐܡܪܢ ܚܕ ܡܫܝܚܝܐ ܓܘܘܒܗ ܐܗܐ ܓܪܓ ܕܐܡܪ، ܚܩܪܐ ܩܐ ܐܠܗܐ ܝܠܗ، ܣܒܒ ܫܦܩܬܗ ܩܡ ܥܒܕܐ ܠܝ ܗܕܟܐ. ܐܢܐ ܠܐ ܝܠܗ ܚܩܪܐ، ܠܐ ܝܘܢ ܐܢܐ ܨܦܝܝ، ܠܐ ܝܘܢ ܡܢ ܓܢܝ ܨܦܝܝ. I can never be good. ܟܝܢܝ ܙܒܘܢ ܝܠܗ. ܐܝܢܐ ܗܘ ܥܒܕܝ ܠܗ ܨܦܝܝ، ܗܘ ܥܒܕܝ ܠܗ، ܗܘ ܒܒܐ ܨܦܝܝ، ܗܘ ܝܡܐ ܨܦܝܝ، ܗܘ ܩܫܐ ܨܦܝܝ، ܗܘ ܐܚܘܢܐ ܨܦܝܝ، ܗܘ ܦܠܚܐ ܨܦܝܝ، ܗܘ ܡܗܘܡܢܐ ܨܦܝܝ، ܗܘ ܗܝܪܢܐ ܨܦܝܝ. ܟܠ ܨܦܝܘܬܐ ܡܢ ܕܗܘ ܒܐܬܝܐ ܝܠܗ، ܣܒܒ ܐܘܪܚܐ ܕܝܗ ܒܫܦܩܬܗ ܡܓܝܠܗ ܒܐܘܪܚܐ ܕܝܗ، so ܟܝܢܝܬܐ ܝܠܗ. ܒܣ ܩܡܘ ܡܫܝܚܐ ܐܡܝܪܗ ܒܬ ܨܝܡܝ؟ ܒܬ ܨܝܡܝ، ܐܝܓܗ ܕܚܬܢܐ ܦܝܫ ܠܗ ܒܬ ܨܝܡܝ. ܩܐ followers ܕܝܗ، ܩܐ ܬܠܡܝ̈ܕܐ. So ܒܝܕܥܝܐ ܗܘܐ ܒܨܝܡܚ ܗܘܐ، ܣܒܒ ܫܦܩܬܗ ܒܡܠܦܐ ܗܘܐ ܠܢ ܨܘܡܐ. ܒܥܝܬܘܢ ܕܐܟܝ؟ So ܩܐ ܡܕܟ ܐܝܓܗ ܕܨܝܡܚ، ܨܝܡܚ because ܦܘܪܩܚ. ܠܐ ܩܕ ܦܪܩܚ. Already we are saved. ܒܥܝܬܘܢ ܕܐܟܝ؟ ܘܚܕ ܡܢܕܝ ܐܚܪܢܐ ܙܐ ܨܘܡܐ ܨܦܝܝ ܝܠܗ ܩܐ ܕܝܢ، ܝܠܗ ܚܕ discipline. ܝܠܗ ܚܕ discipline ܡܠܘܦܢ ܝܠܗ، ܩܕ ܦܝܫܚ ܓܘ ܕܐܗܐ ܫܦܩܬ ܕܡܪܢ. ܠܐ ܫܗܘܬܚ ܠܡܢܕܝܢ̈ܐ ܒܕܪ. ܨܘܡܐ ܡܠܦ ܠܗ ܩܐ ܒܪܢܫܐ ܩܕ ܪܚܩ ܡܢ ܫܗܘܬܝܬ̈ܐ. ܣܒܒ ܣܛܢܐ ܒܥܐ ܓܢܒ ܠܘܟ ܡܢ ܕܐܗܐ ܐܘܪܚܐ ܕܦܘܪܩܢܐ. ܦܠܛ ܠܘܟ ܡܢ ܫܦܩܬ ܕܐܠܗܐ. ܥܠܕܝ ܠܘܟ. He cannot force you. ܡܨܐ ܥܠܕܝ ܠܘܟ. So ܐܚܢܢ ܩܐ ܒܘܬ ܗܕܟ ܨܝܡܚ، ܩܕ ܠܐ ܦܝܫܚ ܥܠܕܝ، ܩܕ ܚܝܠܢܚ ܪܘܚܢܐܝܬ. ܒܥܝܬܘܢ ܕܐܟܝ؟ So ܨܘܡܐ ܪܒܐ ܨܦܝܝ ܝܠܗ، ܪܒܐ ܪܒܐ ܨܦܝܝ ܝܠܗ. ܦܪܝܫܐܝܬ ܓܘ ܕܐܢܝ ܥܕܢ̈ܐ ܕܝܘܚ ܒܚܝܐ. ܪܒܐ ܨܦܝܝ ܝܠܗ ܕܨܝܡܚ، ܪܒܐ ܨܦܝܝ ܝܠܗ ܕܗܘܚ ܓܘ ܨܠܘܬܐ. ܒܫܡܥܝܢ ܗܘܐ ܚܕ ܐܝܐ، ܕܥܒܕܢ research ܒܘܫ ܙܘܕܐ ܒܡܝܢܐ ܩܐ ܕܝܘܟܘܢ، ܩܕ ܦܛܝܡܐ، ܐܝ ܕܝܠܗ ܒܚܙܝܐ ܩܐ ܡܪܬܝ ܡܪܝܡ، ܐܢ ܬܠܬܐ ܓܢܬ̈ܐ. ܗܐ. So، ܐܝ message ܕܡܪܬܝ ܡܪܝܡ ܝܗܘܐ، ܩܕ ܕܐܬܝܐ ܥܕܢܐ ܣܛܢܐ ܡܚܐ ܠfamilies. And it is already. ܐܡܪܐ ܡܚܐ ܠfamilies، ܦܪܦܣ ܠܗܘܢ families ܩܡܘ، ܐܝܡܢ ܦܪܦܘܣܐ ܝܠܗ families ܓܘ ܪܒܚܬܐ، children ܥܒܕܐ ܝܢܐ suffer. ܫܡܥܝܢ ܗܘܐ ܠܕܗܝ ܐܝܐ ܪܒܐ ܣܘܕܢܬܐ ܝܠܗ، ܝܥܢܝ، ܐܝ ܗܡܙܡܬܐ ܝܠܗ ܡܪܬܝ ܡܪܝܡ ܐܡܝܪܬܗ، prophecies ܡܘ ܒܬ ܗܘܐ ܒܕܘܢܝܐ. So، ܗܕܝܐ ܪܒܐ ܣܢܝܩܐ ܝܘܚ ܕܨܝܡܚ. ܩܕ ܣܛܢܐ ܠܐ ܡܚܐ ܓܘ families ܕܝܢ. ܒܥܝܬܘܢ ܕܐܟܝ، ܫܗܘܬܝܬ̈ܐ ܠܐ ܩܪܡܝ ܠܢ. ܐܝܐ ܩܨܬ ܕܨܘܡܐ ܕܡܪܬܝ ܡܪܝܡ ܘܒܝܕܥܝܐ ܝܬܘܢ ܓܘ ܨܘܡܐ، ܨܘܡܐ ܝܥܢܝ ܠܐ ܐܟܠܬܐ ܗܝܟ ܡܢܕܝ. ܐܝܢܐ ܓܘ ܥܕܬܐ ܕܡܕܢܚܐ ܩܕܡܬܐ ܐܝܬ ܗܘܐ ܟܠ ܝܘܡܐ ܠܐ ܐܟܠܝ ܗܘܐ ܗܝܟ ܡܢܕܝ. ܝܨܝܡܝ ܗܘܘ. ܡܚܠܝܬܐ، ܡܢ ܙܪܩܬܐ ܠܓܢܝܬܐ. ܗܐ، ܣܒܒ ܚܒܪܐ ܕܨܘܡܐ ܝܥܢܝ abstaining from food. Fasting ܝܥܢܝ abstaining، ܠܐ ܒܐܟܠܐ. ܐܚܟܝ ܕܝܗ ܡܘ ܝܢܐ ܥܒܝܕܐ؟ ܥܒܝܕܐ ܝܢܐ ܨܘܡܐ ܡܢ ܚܕܟܡܐ ܐܟܠܝܬ̈ܐ. ܗܕܝܐ ܩܐ ܛܘܦܣܐ ܓܘ ܡܕܢܚܐ، ܥܕܢܐ ܕܨܝܡܚ، ܟܠ ܡܢܕܝ ܕܝܠܗ dairy، ܟܠ ܡܢܕܝ ܕܝܠܗ ܒܣܪܐ، ܟܬܝܬܐ ܒܣܪܐ، ܢܘܢܐ ܠܐ ܐܟܠܚ، ܘdairy ܠܐ ܐܟܠܚ، ܐܚܟܝ ܡܢܕܝ ܙܪܝܥܐ. ܐܢ ܠܐ ܝܠܗ ܡܢ ܐܪܥܐ ܠܐ ܓܪܓ ܐܟܠܚ. So ܓܘ ܡܢܕܝ ܙܪܝܥܐ. ܗܕܟܐ، ܙܪܘܥܬܐ ܐܚܟܝ. Okay? ܪܒܝ، Transfiguration Day ܝܠܗ August 5th. No, it's August 6th. Oh, ܗܝ؟ Yeah. Okay. ܗܡܫܐ August 6th. ܓܘ ܡܕܢܚܐ ܝܠܗ August 6th. Okay, ܗܡܫܐ. Cool. ܚܕܟܡܐ ܒܠܟܐ ܥܒܕܝ ܠܗ ܚܕܒܫܒܐ، ܐܝܢܐ ܐܚܢܢ ܒܝܘܡܐ ܥܒܕܚ ܠܗ، ܗܪ 6th. Okay. Monday. So most probably, yeah. Some churches ܥܒܕܝ ܠܗ ܚܕܒܫܒܐ. ܒܣ ܡܡܪܝ ܐܢܫ̈ܐ ܠܐ. Yeah, I guess that's the case. ܐܝܢܐ the day is August 6th. August 6th. It never changes. ܐܚܢܢ ܙܐ ܩܘܪܒܢܐ ܒܥܒܕܚ ܩܕܡ ܣܥܬ 10. ܣܒܒ ܥܐܕܐ ܝܠܗ ܓܪܓ ܥܒܕܚ ܩܘܪܒܢܐ. ܚܕܒܫܒܐ، ܝܗܘܐ ܝܠܗ ܬܪܘܫܒܐ. Monday. Yeah, it falls on a Monday. Okay? All right. ܗܕܝܐ ܐܕܝܘܡ ܩܪܚ ܟܬܒܐ ܕܪ̈ܗܘܡܝܐ، ܡܐܟ ܕܐܡܝܪܝ، ܝܗܘܐ ܩܦܠܐܘܢ ܩܕܡܝܬܐ. ܐܕܝܘܡ subject ܝܠܗ ܒܘܬ ܟܪܒܐ ܕܐܠܗܐ. ܒܘܬ ܟܪܒܐ ܕܐܠܗܐ. ܥܠ ܒܪܢܫܐ. It's not، ܚܕ subject ܝܠܗ ܪܒܐ ܠܐ ܡܚܒܝ ܟܪ̈ܣܛܝܢܐ ܗܡܙܡܝ ܒܣܗ، ܣܒܒ ܗܡܫܐ ܡܚܒܝ ܗܡܙܡܝ ܒܘܬ ܚܘܒܐ ܕܐܠܗܐ. So ܒܚܙܚ ܡܘ ܝܠܗ ܩܨܬ. So, Romans first، ܟܬܒܐ ܕܪ̈ܗܘܡܝܐ، ܩܦܠܐܘܢ ܩܕܡܝܬܐ، chapter 1, verse 18. ܦܝܫܐ ܝܠܗ ܓܠܝܬܐ ܟܪܒܐ ܕܐܠܗܐ ܡܢ ܫܡܝܐ ܥܠ ܟܠܗ ܥܘܠܐ ܘܟܦܘܪܝܐ ܕܒܢܝ̈ܢܫܐ. Okay? ܦܝܫܐ ܝܠܗ ܓܠܝܐ، ܦܝܫܐ revealed that God's anger is shown in wrong things that people do. ܐܢܝ ܕܒܚܢܩܐ ܝܢܐ ܫܪܝܪܘܬܐ ܒܝܕ ܥܘܠܝܗܝ. ܐܢܝ ܕܒܚܢܩܐ، by their own evil lives, they hide the truth. ܗܘ ܡܢܕܝ ܕܝܠܗ ܕܘܙ، ܚܢܩܐ ܝܢܐ، ܛܫܘܝܐ ܝܢܐ ܒܚܛܝܬܐ ܕܓܢܝܗܝ. ܝܕܥܬܐ ܕܐܠܗܐ ܦܝܫܬܐ ܝܠܗ ܓܠܝܬܐ ܐܠܝܗܝ. ܝܕܥܬܐ ܕܐܠܗܐ ܦܝܫܬܐ ܝܠܗ ܓܠܝܬܐ ܐܠܝܗܝ. God shows his anger because everything that may be known about God has been made clear. ܝܕܥܬܐ ܕܐܠܗܐ ܦܝܫܬܐ ܝܠܗ ܓܠܝܬܐ ܐܠܝܗܝ، ܩܐ ܕܝܗܝ ܦܝܫܬܐ ܝܠܗ ܓܠܝܬܐ، ܣܒܒ ܐܠܗܐ ܓܠܝܘܗ ܝܠܗ ܩܐ ܕܝܗܝ. Okay? ܗܐ ܡܢ ܫܘܪܝܐ ܕܒܪܝܬܐ ܕܝܠܝܬ̈ܐ ܠܐ ܡܬܚܙܝܢ̈ܐ ܕܐܠܗܐ ܦܝܫܐ ܝܢܐ ܚܙܝܐ. ܡܢ ܫܪܝܬܐ. ܡܢܕܝܢ̈ܐ ܕܐܠܗܐ ܕܝܠܗ ܒܪܝܐ، ܕܝܠܝܬ̈ܐ ܕܝܗ، ܐܢ ܒܥܝܬ ܚܕ ܐܢܫܐ ܝܕܥܬ ܠܗ، ܓܫܩ ܠܕܝܠܝܬ̈ܐ. ܩܐ ܛܘܦܣܐ ܚܕ artist ܒܥܝܬ ܝܕܥܬ ܠܗ، ܓܫܩ ܠ art ܕܝܗ، ܒܝܕܥܐ ܗܘ art، ܨܦܝܝ ܝܠܗ artist ܝܢ ܠܐ، ܐܘܦ ܠܐ ܚܙܝܬܘܢ. Okay? ܗܕܝܐ ܪܒܐ artist ܐܢܫ̈ܐ ܠܐ ܝܢܐ ܚܙܝܐ. Okay? ܐܝܢܐ ܪܒܐ ܡܚܒܝ ܠܗ، ܚܩܪܝ ܒܣ ܡܘ، ܡܢ art ܕܝܗ ܕܝܢܐ ܚܙܝܐ. ܐܘ ܗܕܟܐ ܝܠܗ ܒܐܡܪܐ ܝܠܗ، ܗܐ ܡܢ ܫܘܪܝܐ ܕܒܪܝܬܐ، ܕܝܠܝܬ̈ܐ ܠܐ ܡܬܚܙܝܢ̈ܐ ܕܐܠܗܐ ܦܝܫܐ ܝܢܐ ܚܙܝܐ. ܝܥܢܝ ܡܢܕܝܢ̈ܐ ܕܠܐ ܚܙܝܐ ܓܘ ܐܠܗܐ ܦܪܨܘܦܗ، ܐܝܢܐ ܓܘ creation ܦܝܫܐ ܝܢܐ ܚܙܝܐ. ܚܝܠܐ ܐܒܕܝܢܝܐ، powerful, everlasting، ܚܝܠܐ ܐܒܕܝܢܝܐ، ܝܥܢܝ ܠܐ ܐܬܝ ܠܦܪܩܐ. ܘܟܝܢܐ ܐܠܗܝܐ. ܗܡ ܚܝܠܐ ܕܝܗ ܕܝܠܗ ܐܒܕܝܢܝܐ، ܚܝܠܐ ܕܐܠܗܐ ܕܝܠܗ eternal، ܗܡ ܙܐ ܟܝܢܗ ܕܝܠܗ divine، ܕܝܠܗ ܐܠܗܝܐ. ܝܥܢܝ ܓܘ ܒܪܝܬܐ ܦܝܫܐ ܝܢܐ ܚܙܝܐ ܚܝܠܐ ܕܐܠܗܐ ܕܝܠܗ eternal ܘ divine nature ܕܝܗ. Okay? ܟܝܢܐ ܕܝܗ. ܐܢܝ ܟܐ ܦܝܫܝ ܦܘܪܡܝܐ ܒܡܢܕܝܢ̈ܐ ܕܦܝܫܐ ܝܢܐ ܒܪܝܐ. ܡܘ ܦܝܫܝ ܦܘܪܡܝܐ؟ ܚܝܠܐ ܐܒܕܝܢܝܐ ܘܟܝܢܐ ܐܠܗܝܐ. ܓܘ ܡܘܕܝ؟ ܓܘ ܡܢܕܝܢ̈ܐ ܕܦܝܫܐ ܝܢܐ ܒܪܝܐ. ܗܕܟܐ ܕܐܢܫ̈ܐ ܠܝܬ ܠܗܘܢ ܡܗܢܐ. ܗܕܝܐ ܐܢܫ̈ܐ ܕܐܡܪܝ ܠܝܬ ܐܠܗܐ، ܕܐܡܪܝ، ܘܠܐ ܐܚܢܢ ܠܐ ܝܘܚ ܗܘܐ ܗܡܘܢܐ ܒܡܫܝܚܐ، okay، ܐܘܦ ܡܫܝܚܐ ܠܐ ܝܬ ܗܘܐ ܫܡܝܥܐ. ܠܝܬ ܠܘܟ ܡܗܢܐ، ܡܢ ܒܪܝܬܐ ܒܝܕܥܬ ܗܘܐ ܐܝܬ ܒܪܝܢܐ. ܐܝ ܝܠܗ ܒܐܡܪܐ ܦܘܠܘܣ ܫܠܝܚܐ. ܐܢܫ̈ܐ ܠܝܬ ܠܗܘܢ ܡܗܢܐ. ܐܘܦ ܐܢ ܝܕܥ ܠܗܘܢ ܠܐܠܗܐ، ܠܐ ܚܩܪܗܘܢ ܐܠܗ ܘܠܐ ܫܘܟܪܗܘܢ ܐܠܗ ܐܝܟ ܐܠܗܐ. ܐܠܐ ܗܘܐ ܠܗܘܢ ܣܦܝܩ̈ܐ ܒܚܘܫܒ̈ܐ ܘܚܘܫܟܢ̈ܐ ܠܒܐ ܠܐ ܦܪܡܝܢ̈ܐ. ܐܡܝܪܗܘܢ ܒܓܢܝܗܝ ܕܚܟܝܡ̈ܐ ܝܢܐ. They thought they were wise. ܐܝܢܐ ܗܘܐ ܠܗܘܢ ܣܟܠ̈ܐ، fools. ܫܘܚܠܦ ܠܗܘܢ ܚܩܪܐ ܕܐܠܗܐ، ܡܢ ܓܒܐ ܕܚܩܪܝ ܗܘܘ ܩܐ ܐܠܗܐ، ܠܐ ܡܝܘܬܐ ܠܕܡܘܬܐ ܕܒܪܢܫܐ ܡܝܘܬܐ. ܒܪܐ ܠܗܘܢ images، ܒܪܐ ܠܗܘܢ ܡܢܕܝܢ̈ܐ، ܡܛܠܗܘܢ ܛܘܪܣ ܠܗܘܢ ܐܠܗ̈ܐ ܕܘܓܠܐ ܩܐ ܓܢܝܗܝ. ܠܕܡܘܬܐ ܕܨܠܡܐ ܘܛܝܪ̈ܐ، ܕܡܘܬܐ ܕܨܠܡܐ ܘܚܝܘܢ̈ܐ ܒܐܪܒܥܐ ܐܩܠܬ̈ܐ ܘܬܪܝ ܓܒ̈ܐ. ܝܥܢܝ، ܠܐܟܐ ܦܘܠܘܣ ܫܠܝܚܐ، ܒܬ ܩܪܚ ܠܗܘܢ ܐܢ ܡܫܡܗ. ܗܡܙܘܡܐ ܝܠܗ ܒܣ ܕܡܘܕܝ ܝܠܗ ܗܘܝܐ ܗܝܓܗ، ܡܘܕܝ ܝܠܗ ܗܘܝܐ ܗܕܝܐ ܙܐ، ܡܘܕܝ ܝܠܗ ܗܘܝܐ. ܗܕܝܐ ܙܐ ܐܝܬ ܐܢܫ̈ܐ ܒܣܓܕܐ ܝܢܐ ܠܡܢܕܝܢ̈ܐ ܕܠܐ ܝܢܐ ܐܠܗܐ. Okay، ܐܘܦ ܗܡܙܡܚ ܒܝܘܟ examples ܒܘܬ ܕܝܗ. Okay، ܐܘ ܟܬܒܐ ܕܝܘܚ ܡܦܠܘܚܗ، ܐܢ ܐܙܠܚ ܓܘ ܫܪܝܬܐ ܒܚܙܚ، ܒܐܡܪܐ ܝܠܗ: The very mention of God's wrath is calculated nowadays to cause people embarrassment and even amazement. ܗܪ ܗܡܙܡܬܐ ܒܘܬ ܟܪܒܐ ܕܐܠܗܐ، ܐܢ ܗܡܙܡ ܠܟܝ ܓܘ ܐܢܫ̈ܐ، ܐܢܫ̈ܐ ܐܝܟ ܕܐܡܪܬ ܣܩܕܝ، ܠܐ ܒܥܝ ܫܡܥܝ، ܘܚܕܟܡܐ ܡܢܝܗܝ ܢܟܦܝ. ܐܘ ܕܗܡܙܘܡܐ ܝܠܗ ܙܐ، ܗܕܟ ܠܐ ܝܢܐ ܒܝܕܥܝܐ ܡܘ ܐܡܪܬ، ܠܐ ܩܝܬܐ ܠܐܢܫ̈ܐ. ܣܒܒ ܐܢ ܚܕܟܐ ܐܡܪܢ ܚܕܟܐ ܐܝܐ، ܣܒܒ ܟܠܢ ܓܘ ܕܐܢܐ ܩܨܬ ܝܘܚ، ܐܠܝ ܠܐ ܗܡܙܘܡܐ. ܒܝܕܥܝܐ ܕܐܟܝ. ܐܠܗܐ ܗܕܟܐ ܠܐ، ܐܠܗܐ ܗܕܟܐ ܠܐ ܥܒܕ. ܐܝܓܗ ܚܕܟܡܐ ܐܢܫ̈ܐ ܡܘܕܝ، guarantee ܥܒܝܕܐ ܝܢܐ ܐܠܗܐ ܕܐܟܝ ܝܠܗ، custom made ܥܒܝܕܐ ܝܢܐ ܐܠܗܐ ܩܐ ܓܢܝܗܝ. ܗܐ. ܠܐ، ܐܢܐ ܠܐ ܨܝܡܢ. ܐܠܗܐ ܠܐ ܝܠܗ ܐܡܝܪܐ ܨܘܡ. Really؟ ܩܪܝܬ ܟܬܒܐ ܩܕܝܫܐ ܟܠܗ. ܐܝܢܐ ܡܘ، ܣܒܒ ܐܢܝ ܠܐ ܡܚܒܝ ܨܘܡܐ، ܒܬ ܐܡܪܝ ܐܠܗܐ ܠܐ ܒܥܐ ܨܘܡܐ. ܝܢ ܐܝܟܐ ܝܠܗ ܟܬܝܒܐ ܕܐܙܠܚ ܟܠ ܚܕܒܫܒܐ ܥܘܡܪܐ؟ ܝܕܥܬ ܕܐܟܝ، custom made religion ܝܐܡܪܝ ܠܗ. ܛܪܘܨܐ ܝܢܐ ܚܕ ܬܘܕܝܬܐ ܩܐ ܓܢܝܗܝ ܩܕ ܐܢܝ ܗܘܝ ܪܗܬ ܐܚܟܝ. So ܡܘܕܝ ܝܢܐ ܥܒܕܐ؟ ܓܢܝܗܝ ܡܬܘܒܐ ܝܢܐ ܩܕܡ ܐܠܗܐ. Their word ܒܣ ܕܓܢܝܗܝ، ܪܗܬܘܬܝܗܝ، ܚܝܘܬܝܗܝ، ܒܣܝܡܘܬܝܗܝ، ܐܗܘܠܬܝܗܝ. Okay? So، ܒܐܡܪܐ ܝܠܗ، the very mention of God's wrath is calculated nowadays to cause people embarrassment and even amazement. How can anger be attributed to all holy God? ܕܐܟܝ ܟܪܒܐ ܐܡܪܝ ܐܠܗܐ ܟܪܒ، ܐܠܗܐ ܡܚܐ ܐܢܫ̈ܐ ܘܐܠܗܐ ܠܐ ܝܠܗ ܗܕܟܐ، ܐܢܫ̈ܐ ܡܪܢ. Yet in this section of Romans, we see the connection between the previous topic of the gospel of God and the wrath of God. ܐܕܝܐ ܒܚܙܝܐ ܝܘܚ ܠܐܟܐ، ܩܕܡ ܗܡܙܘܡܐ ܒܣ ܕܚܘܒܐ ܕܐܠܗܐ، ܐܕܝܐ ܗܡܙܘܡܐ ܒܣ ܕܟܪܒܐ ܕܐܠܗܐ. Okay، ܡܘ ܝܠܗ ܩܨܬ؟ ܒܐܡܪܐ، let me try to clarify the stages of the argument by engaging Paul in a dialogue. ܐܕܝܐ ܒܥܐ ܐܘ ܕܝܠܗ ܟܬܝܒܐ ܟܬܒܐ، ܒܐܡܪܐ ܟܐ ܒܩܪܚ ܡܢ Paul، ܦܘܠܘܣ، ܚܕܟܡܐ ܒܘܩܪ̈ܐ ܒܘܬ ܕܐܗܐ ܩܨܬ ܕܝܠܗ ܟܬܝܒܐ. ܒܐܡܪܐ ܝܠܗ ܩܐ ܦܘܠܘܣ، ܦܘܠܘܣ ܕܝܠܗ ܒܐܡܪܐ، I am not ashamed of the gospel. Okay، ܓܘ verse 16 ܕܝܘܚ ܗܘܐ ܩܪܝܐ ܩܕܡ ܥܕܢܐ، ܠܐ؟ Why not, Paul? ܩܡܘ ܠܐ ܝܘܬ ashamed in the gospel? ܐܝܐ ܝܗܘܐ ܫܒܬ ܩܕܡ ܬܪܝ ܫܒ̈ܬܐ ܕܝܘܚ ܗܘܐ ܩܪܝܐ ܒܣ ܕܐܝܐ، ܕܝܠܗ ܒܐܡܪܐ ܐܝܬܠܝ ܫܘܗܪܐ، ܠܝܬܠܝ، ܠܐ ܡܢܚܦܐ ܒܟܬܒܐ ܩܕܝܫܐ. ܒܐܡܪܐ، why not, Paul? Because it is the power of God for the salvation of everyone who believes. ܦܘܠܘܣ ܫܠܝܚܐ ܡܢ ܕܓܘ ܣܒܒ ܩܡܘ ܠܐ ܢܚܦܢ ܒܐܘܢܓܠܝܘܢ؟ So ܩܡܘ ܠܐ ܢܚܦܢ ܐܡܪܢ ܒܘܬ ܟܪܒܐ ܕܐܠܗܐ؟ ܣܒܒ ܝܠܗ ܚܝܠܐ ܕܐܠܗܐ ܟܬܒܐ ܩܕܝܫܐ. ܠܐ ܢܚܦܚ ܒܝܗ. ܐܢ ܚܕ ܕܘܟܬܐ ܓܪܓ ܐܡܪܚ ܩܐ ܐܢܫ̈ܐ، ܚܙܝܡܘܢ ܐܠܗܐ ܒܟܪܒ، ܐܠܗܐ ܗܕܟܐ ܒܬ، ܠܐ ܢܚܦܚ. ܩܡܘ؟ ܣܒܒ ܟܬܒܐ ܩܕܝܫܐ ܦܝܫܐ ܝܠܗ ܝܗܒܐ ܩܡܘܕܝ؟ ܩܐ ܦܘܪܩܢܐ ܕܐܢܝ ܕܗܡܢܝ ܒܝܗ. So ܟܕ ܝܘܚ ܒܐܡܪܐ ܐܠܗܐ ܠܐ ܡܟܪܒ ܠܗ، ܗܕܟܐ، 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 ܠܐ ܝܘܚ ܒܐܡܪܐ ܩܕ ܩܐ ܐܢܫ̈ܐ ܡܙܕܝܚ. ܒܐܡܪܚ ܣܒܒ ܐܠܗܐ ܡܘܬܒܐ ܝܠܗ ܩܕ ܦܪܩ ܠܗܘܢ ܐܢܫ̈ܐ. ܝܕܥܬ ܕܐܟܝ؟ ܐܝܓܗ ܕܐܢܬ ܒܐܡܪܐ ܩܐ ܒܪܘܢܟܝ ܝܢ ܒܪܬܟܝ، ܦܠܢ ܡܢܕܝ ܠܐ ܥܒܕ ܠܗ ܒܟܪܒܢ، ܐܚܟܝ ܒܥܝܬ ܐܡܪܬ ܡܙܕܝܬ ܠܗ، ܝܢ ܒܥܝܬ ܦܪܩܬ ܠܗ ܡܢ ܕܗܘ ܡܢܕܝ ܚܪܒܐ ܕܒܥܐ ܥܒܕܐ ܠܗ. Exactly ܗܘ ܡܢܕܝ ܒܐܠܗܐ ܙܐ ܐܚܪܢܐ. ܝܕܥܬ ܕܐܟܝ؟ How so, Paul? ܕܐܟܝ ܒܐܡܪܐ؟ ܒܐܡܪܐ, because in the gospel, a righteousness from God is revealed. That is God's way of justifying sinners. ܓܘ ܟܬܒܐ ܩܕܝܫܐ، ܐܘܪܚܐ ܕܐܠܗܐ ܦܝܫܐ ܝܠܗ ܡܘܚܙܝܬܐ ܕܐܟܝ ܦܪܩ ܩܐ ܚܛܝ̈ܐ. ܕܐܟܝ ܦܪܩ ܠܗܘܢ ܡܢ ܕܗܝ ܚܛܝܬܐ، justify ܥܒܕ ܠܗܘܢ، ܚܩ ܥܒܕ ܠܗܘܢ، ܥܒܕ ܠܗܘܢ ܕܘܙ. But why is this necessary, Paul? ܩܡܘ ܝܠܗ ܐܝܐ ܐܢܢܩܝܬܐ؟ Because the wrath of God is being revealed from heaven against all the godlessness and wickedness of men who surpass the truth by their wickedness. ܐܝ ܓܘ ܓܪܓܐ 18. ܡܘ ܝܠܗ؟ ܟܪܒܐ ܕܐܠܗܐ ܦܝܫܐ ܝܠܗ ܚܙܝܐ ܡܢ ܫܡܝܐ، ܦܝܫܐ ܝܠܗ ܡܘܚܙܝܐ ܡܢ ܫܡܝܐ، ܕܪܩܘܒܠ ܕܐܢܫ̈ܐ ܕܠܐ ܝܢܐ ܥܒܕܐ، ܠܐ ܝܢܐ ܒܚܝܐ ܐܘܪܚܐ ܕܐܠܗܐ. Okay؟ ܕܪܩܘܒܠ ܕܐܢܫ̈ܐ ܕܥܒܕܐ ܡܢܕܝܢ̈ܐ ܚܪܒܐ. Okay؟ ܐܢ ܕܝܢܐ ܐܘܦ ܫܪܪܐ ܒܚܢܩܗ. ܐܕܝܘܡ ܝܘܡܐ ܐܗܐ ܪܒܐ ܗܘܝܐ ܝܠܗ. ܐܕܝܘܡ ܝܘܡܐ ܒܪܢܫܐ ܓܪܘܒܐ ܝܠܗ ܒܟܠ ܐܘܪ̈ܚܬܐ ܕܐܘܪܚܐ ܕܐܠܗܐ ܬܠܩ ܠܗ. Okay؟ ܗܕܝܐ ܒܥܒܕܐ ܗܘܐ advertise ܚܙܐ ܠܝ ܚܕ ܡܢܕܝ ܚܕܬܐ، ܒܐܡܪܐ ܩܐ ܐܢܫ̈ܐ ܥܒܕܘܢ secular funerals. ܩܡܝܬܐ ܫܘܪܝܐ ܗܘܐ ܒܓܒܪܐ، ܠܐ ܝܠܗ ܩܐ ܒܝܠ ܓܒܪܐ ܢܩܒܐ، ܫܘܪܝܐ ܗܘܐ ܒܝܠ ܓܒܪܐ، ܠܐ ܓܪܓ ܐܙܠ ܥܘܡܪܐ ܓܘܪܐ، ܓܘ ܚܘܫ ܓܘ city hall. ܠܐ ܝܫܡܥ، ܗܕܝܐ ܚܫ ܠܡܘܬܢ̈ܐ. ܡܘܬܢ̈ܐ ܣܒܒ ܓܘ ܥܘܡܪ̈ܢܐ ܐܙܠܝ، طبي ܡܢ ܩܫܐ، ܗܕܝܐ ܒܐܡܪܐ، ܥܒܕܘܢ ܓܢܘܟܘܢ، ܠܐ ܝܬܘܢ ܣܢܝܩܐ ܚܕ ܡܢܕܝ ܬܘܕܝܬܐ ܗܘܐ. ܥܒܕܘܢ secular. ܟܠܝܡܘܢ ܐܝܟ ܕܐܘܢ ܚܕ ܬܪܝ ܫܥܪ̈ܐ ܡܘܪܘܢ، ܚܕ ܕܐܢܐ ܫܩܪܝܡܘܢ، ܢܝܚܐ ܢܝܚܐ ܒܥܝ ܦܠܛܝ ܠܗ ܩܐ ܒܪܢܫܐ ܡܢ ܐܘܪܚܐ ܕܐܠܗܐ. You don't need God. ܚܪܬܐ God doesn't exist، ܩܡܘܕܝ ܬܚܬ ܚܘܕܐ. Okay? ܠܐ ܝܬ ܣܢܝܩܐ ܠܐܠܗܐ. ܢܝܚܐ ܢܝܚܐ، ܐܢ ܓܫܩܝܬܘܢ، ܡܢ ܡܕܪܣܐ ܦܠܘܛܘܢܐ. Okay? ܡܢ ܓܒܪܐ ܦܠܘܛܘܢܐ، ܗܕܝܐ ܡܢ ܡܘܬܢܐ ܙܐ ܒܬ ܦܠܛܝ ܠܗ. ܐܝܬ ܩܪܒܐ ܥܕܬܐ ܕܐܡܪܐ، أصلا ܠܐ ܡܥܡܕܘܢ ܝܣܘܪ̈ܐ، ܩܡܘ ܝܠܗ ܡܥܡܕܐ؟ ܠܐ ܥܒܕܘܢ ܡܥܡܕܐ. ܫܒܘܩ ܓܪܘܣܝ، ܐܝܓܗ ܓܪܘܣ ܙܐ ܦܠܓܐ ܙܐ ܡܢܫܘܝܐ ܝܢܐ ܒܣܘ، ܠܐ ܝܢܐ ܡܥܡܘܕܐ. So ܢܝܚܐ ܢܝܚܐ ܡܢ ܓܘ ܚܝ̈ܐ ܕܒܪܢܫܐ ܦܝܫܐ ܝܠܗ ܦܘܠܛܐ ܐܠܗܐ. Okay? ܐܝܐ ܝܠܗ ܕܝܢܐ ܥܒܕܐ ܐܢܫ̈ܐ ܕܝܢܐ ܚܢܩܘ ܫܪܪܐ ܕܗܝܡܢܘܬܐ. ܒܐܡܪܐ ܕܐܟܝ people suppressed ܥܒܕܐ ܝܢܐ ܝܢ ܚܢܩܘ ܝܢܐ ܕܘܙܘܬܐ. Paul، ܒܩܪܐ ܩܐ Paul. Because what may be known about God is plain to them. ܐܘ ܡܢܕܝ ܕܐܢ ܒܥܝ ܝܕܥܝ ܐܠܗܐ ܐܝܬ ܝܠܗ ܪܒܐ ܣܢܝܐ ܝܠܗ، ܡܓܕ. For since the creation of the world, God's invisible qualities have been clearly seen. ܡܢ ܩܕܡ ܡܘܫܐ، ܡܢ ܩܕܡ ܐܒܪܗܡ ܐܡܪ ܗܘܐ ܒܘܬ ܐܠܗܐ، ܡܢ ܩܕܡ ܡܘܫܐ، ܡܢ ܩܕܡ ܢܒܝ̈ܐ. ܒܪܝܬܐ ܐܝܬ ܗܘܐ ܗܡܫܐ. ܡܐ ܝܗܘܐ ܒܪܝܘܗ؟ ܐܝܡܢ ܒܪܢܫܐ ܒܚܙܝܐ ܝܠܗ ܒܐܝܠܢܐ، ܒܚܙܝܐ ܝܠܗ ܒܛܥܘܢܬܐ، ܒܚܙܝܐ ܝܠܗ ܒܚܝܘܢ، ܒܚܙܝܐ ܝܠܗ ܒܫܡܝܐ، ܒܚܙܝܐ ܝܠܗ ܒܫܡܫܐ، ܒܪܫܐ ܝܠܗ ܒܫܚܝܢܘܬܐ ܕܫܡܫܐ، ܒܫܬܝܐ ܝܠܗ ܡܝܐ ܡܬܪܣܘܝܐ ܓܢܗ، vitamins ܕܓܘ ܛܥܘܢܬܐ. ܡܐ ܝܠܗ ܒܪܝܐ ܐܢܝ؟ Okay? So، ܐܝܬ ܐܠܗܐ ܗܡܫܐ reveal ܥܒܝܕܘ ܝܠܗ ܓܢܗ، ܡܢ ܩܕܡ ܒܪܢܫܐ ܫܡܥ ܗܘܐ ܠܗ ܡܢ ܚܕ ܐܢܫܐ ܐܚܪܢܐ. ܐܠܗܐ ܒܓܢܗ، ܡܢ ܒܪܝܬܐ ܕܓܢܗ، ܡܕܘܥܐ ܝܠܗ ܓܢܗ. ܐܝܢܐ ܒܪܢܫܐ ܠܐ ܝܠܗ ܒܥܝܐ ܝܕܥ. ܗܕܝܐ ܒܩܪܢܘܟܘܢ ܚܕ ܒܘܩܪܐ، ܩܕ ܗܡܙܡܚ ܒܘܬ ܕܝܗ. What comes to your mind when you think of the wrath of God? ܡܘܕܝ ܐܬܐ ܠܚܝܠܘܟܘܢ ܐܝܡܢ ܬܚܡܢܝܬܘܢ ܒܘܬ ܟܪܒܐ ܕܐܠܗܐ؟ ܐܝܐ ܝܠܗ ܕܝ open، ܟܠ ܒܥܐ ܐܡܪ ܚܕ. ܪܒܝ، ܐܢܐ ܚܘܙܕܓܐ ܩܕ ܒܚܙܝܐ ܝܘܚ، ܐܕܝܐ ܓܫܘܩܘܢ ܗܘܐ ܡܚܙܘܝܐ ܝܠܗ ܓܘ Florida، ܩܕ ܐܢܐ ܟܡܐ ܢܘܢ̈ܐ ܝܢܐ ܡܝܬܐ ܥܠ، ܬܝܢܐ ܥܠ shore. ܢܘܢ̈ܐ ܠܡܕܐ dolphins، ܠܡܕܐ ܐܝܬܐ، ܐܝܐ ܒܟܬܐ ܩܕ ܡܚܙܘܝܐ ܥܠ Facebook Live ܝܗܘܐ، ܟܠܢ ܬܦܩܝܐ ܗܘܐ ܩܐܠܗ، ܩܕ ܐܢܫ̈ܐ ܠܐ ܝܕܥܝ ܒܣ، أصلا ܓܘ news ܠܐ ܝܢܐ ܡܚܙܘܝܐ، ܒܬ ܐܡܪܐ ܒܐܠܦ̈ܐ ܢܘܢ̈ܐ ܝܢܐ ܩܕ ܐܢܫ̈ܐ ܐܡܪܐ it's so dangerous ܩܕ ܟܠ oxygen ܡܢܕܝ ܡܬܐ ܐܡܪܐ ܦܠܘܛܐ ܡܢ ܬܡܐ. So ܐܢܐ ܟܠܗ ܝܢܐ ܚܘܙܕܓܐ ܩܕ ܒܬܢܐ ܥܠ ܐܢܫ̈ܐ ܡܢ ܚܛܝܬܐ ܩܕ ܐܚܢܢ ܥܒܕܘܚ. Okay. ܢܘܝܪ̈ܐ، earthquake، problems between families. ܐܢܐ ܕܐܡܪܐ ܒܘܬ ܝܡܐ، ܚܕܟܡܐ ܐܡܪܐ global warming ܝܠܗ، ܚܕܟܡܐ natural disasters ܝܢܐ، they explain all these things. ܐܝܢܐ ܗܘ ܡܢܕܝ ܐܚܪܢܐ ܕܐܡܪܚ، ܠܐ، problem ܒfamilies ܕܐܡܪܚ؟ Because, yeah, because ܥܕܢܐ ܚܘܒܐ ܠܐ ܗܘܐ، peace ܠܐ ܗܘܐ ܓܘ ܡܢܕܝܢ̈ܐ ܕܐܠܗܐ، ܠܐ ܩܕ ܓܪܘܒܐ ܠܗ ܐܢܫ̈ܐ ܒܛܠܡܐ، ܐܝܢܐ ܚܝܠܗ ܡܚܙܘܝܐ ܝܠܗ ܩܕ you need to be careful. ܝܣܘܪܐ ܥܕܢܐ ܒܒܐ ܩܐ ܝܣܘܪܐ ܡܚܝܐ ܝܠܗ، ܗܪ ܗܕܟ ܕܗܘܝܐ ܝܠܗ ܩܐ ܚܕ family، مثلا ܐܕܝ problem، ܣܠܡܬܝܬܐ، something that happens in the family. ܫܘܪܐ. ܓܘ ܟܬܒܐ ܕܐܘܪܝܬܐ ܪܒܐ ܒܚܙܝܐ ܝܘܚ ܟܪܒܐ ܕܐܠܗܐ، ܓܘ Old Testament، ܦܪܝܫܐܝܬ ܥܠ ܝܗܘܕܝ̈ܐ. ܠܓܢܝ ܗܪ ܐܢܝ على أساس ܐܠܗܐ ܓܘܒܝܐ ܝܗܘܐ، okay؟ ܐܝܢܐ ܗܪ ܐܢܝ ܒܚܠܐ ܝܢܐ ܟܪܒܐ ܕܐܠܗܐ. ܗܠ ܕܗܝ ܕܘܟܬܐ ܕܢܦܠܐ ܝܢܐ ܓܘ slavery، ܢܦܠܐ ܝܢܐ ܓܘ، ܩܕ ܗܘܝܐ ܝܢܐ slaves، ܗܘܝܐ ܝܢܐ ܩܘܠܐ ܩܐ ܒܒܠܝ̈ܐ ܘܩܐ ܐܬܘܪ̈ܝܐ، ܘܡܕܝܢܬܐ ܦܝܫܐ ܝܠܗ ܡܚܝܬܐ ܘܡܘܩܕܬܐ ܘܬܠܚܬܐ. ܗܠ ܬܠܚܬܐ ܕtemple ܙܐ، ܥܕܢܐ، ܠܐ ܐܚܟܝ ܥܕܢܐ ܕܐܘܪܝܬܐ، ܥܕܢܐ ܕܒܬܪ ܡܫܝܚܐ. ܐܝܢܐ ܓܘ ܐܘܪܝܬܐ ܒܚܙܝܐ ܝܘܚ ܝܗܘܕܝ̈ܐ ܓܘ ܪܒܐ ܕܘܟܢ̈ܐ ܐܝܡܢ، ܟܠ ܐܝܡܢ ܕܦܠܛܐ ܝܗܘܘ ܡܢ ܐܘܪܚܐ ܕܐܠܗܐ، ܒܚܙܝܐ ܝܘܚ ܐܝܢܐ ܐܢܫ̈ܐ ܢܦܠ ܠܗܘܢ، ܐܢܫ̈ܐ ܚܕ ܚܘܙܕܓܐ ܗܘܐ ܠܗ ܓܘܗ، ܚܕ ܟܦܢܐ ܗܘܐ ܠܗ ܓܘܗ، ܚܕ ܩܛܠܐ ܗܘܝܐ ܝܠܗ، ܚܕ ܡܩܕܬܐ ܗܘܝܐ ܝܠܗ. ܓܘ ܚܝܘܬܐ ܕܓܢܢ ܦܪܨܘܦܝܬܐ، ܐܢ ܓܫܩܚ ܠܚܝܘܬܐ، ܐܢ ܓܘܪܐ ܘܒܟܬܐ ܠܐ ܡܦܠܚܝ ܐܘܪܚܐ ܕܐܠܗܐ، ܓܣܘܬ ܝܗܒܠܗܘܢ ܟܬܪ̈ܐ. ܩܡܘ؟ ܐܘܪܚܐ ܕܓܢܢ ܪܒܐ ܝܠܗ self-centered. ܐܘܪܚܐ ܕܒܪܢܫܐ، ܒܪܢܫܐ ܐܢܢܝܐ ܝܠܗ، selfish ܝܠܗ. Okay? و the way we deal with each other, with، ܐܘܦ ܓܘ ܒܝܬܢ، ܗܐ؟ ܪܒܐ selfish ܝܘܚ، ܒܥܝܚ ܐܘܪܚܢ، ܒܥܝܚ ܒܒܢ، ܒܥܝܚ ܥܕܬܢ، ܒܥܝܚ ܐܘ ܡܢܕܝ ܕܐܚܢܢ ܫܒܬܚ ܒܝܗ، ܒܥܝܚ ܐܘ ܡܢܕܝ ܕܐܚܢܢ ܒܝܗ، ܒܥܝܢ ܐܝܐ ܩܢܦܐ ܠܐܟܐ. ܐܢܐ ܒܥܝܢ ܠܐܟܐ. Okay. So، ܗܠܒܬ ܠܐ ܡܢ ܒܘܬ ܩܢܦܐ ܐܢܐ ܗܡܙܘܡܐ، ܐܝܢܐ ܗܡܙܘܡܐ ܒܣ ܐܘܐ ܚܕ ܬܚܡܢܬܐ ܙܥܘܪܬܐ ܝܠܗ ܒܪܒܐ ܡܢܕܝܢ̈ܐ. Okay. ܚܙܝܢ ܩܐ ܙܘ ܓܘܪܐ ܒܟܬܐ ܦܠܫܐ، ܪܫ Christmas ܐܝܟܐ ܥܒܪ ܠܗ. ܐܝܐ ܐܡܪܐ ܟܣ ܝܡܝ، ܐܝܐ ܐܡܪܐ، ܐܘ ܐܡܪܐ ܟܣ ܒܒܝ، ܟܣ ܝܡܝ. Okay. ܟܠ ܚܕ ܓܪܫܐ ܒܓܢܗ. Okay. ܗܕܝܐ ܡܐ ܝܠܗ ܟܠܝܐ ܬܡܐ، ܐܢܝ ܐܠ ܣܘܪܝܐ ܓܫܘܩܐ ܒܕܐܢܝ ܒܒܐ ܘܝܡܐ ܝܢܐ، ܘܟܐ ܝܠܗ family ܕܝܢ ܚܕ ܚܘܒܐ، ܚܕ ܕܒܚܬܐ. Where's the sacrifice? Where the، ܗܕܝܐ ܓܘ ܚܘܒܐ ܕܐܠܗܐ ܡܘ ܝܠܗ ܦܝܫܐ ܚܙܝܐ؟ ܓܘ ܚܘܒܐ ܕܐܠܗܐ ܦܝܫܐ ܚܙܝܐ ܗܝ ܕܒܚܬܐ، ܗܝ ܝܗܒܠܬܐ، ܗܝ ܩܒܠܬܐ، ܗܝ ܦܚܠܬܐ. Okay. ܘܓܘ ܚܘܒܐ ܕܐܢܝ ܬܪܝ ܕܝܢܐ ܓܒܝܪ̈ܐ، ܕܝܢܐ ܐܡܪܐ ܐܚܢܢ ܓܘܪܐ ܘܒܟܬܐ ܒܝܚܘܕܐ ܝܠܗ ܓܒܝܪ̈ܐ، ܒܚܙܝܐ ܝܢܐ ܠܐ، ܚܘܒܐ ܕܓܢܗ ܝܠܗ، ܗܘ self love ܝܠܗ. ܟܠ ܚܕ ܒܥܝܐ ܐܘܪܚܐ ܕܓܢܗ. ܩܡܘ؟ Because ܠܐ ܝܢܐ ܡܦܠܘܚܐ ܐܘܪܚܐ ܕܐܠܗܐ. So، ܐܢܐ ܕܐܟܝ ܚܙܢ ܟܪܒܐ ܕܐܠܗܐ، ܐܢܐ ܕܐܟܝ ܦܪܡܢ ܟܪܒܐ ܕܐܠܗܐ، ܐܢܐ ܕܐܟܝ ܦܪܡܢ؟ ܐܢ ܚܝܢ ܒܗܡܙܡܢ ܕܐܠܗܐ ܘܥܒܕܢ ܩܛܝܬܝ according ܠܥܩܠܕܪܘܬܐ ܕܐܠܗܐ، ܐܢܐ ܒܬ ܗܘܢ ܚܕܝܐ. ܩܡܘ؟ ܣܒܒ ܐܝ ܝܠܗ ܐܘܪܚܐ ܕܘܙ. ܐܝ ܡܝܐ ܚܕܘܬܐ ܗܡܫܐ. Okay؟ ܒܠܟܐ ܕܐܝܬ ܓܘ ܕܒܚܬܐ ܥܓܙܬܐ ܕܓܢܗ ܘܩܒܠܬܐ ܘܡܪܝܪܐ. ܐܝܢܐ ܡܘ، at the end، ܗܘ ܚܘܒܐ ܫܪܝܪܐ، ܗܝ ܚܕܘܬܐ ܫܪܝܪܬܐ، ܗܘ true happiness ܡܢ ܕܗܘ ܝܐܬܐ. ܐܝܢܐ ܐܢ ܥܒܕ ܠܝ ܐܘܪܚܐ ܕܓܢܝ، my selfish way، ܠܫܗܘܬܐ ܕܓܢܝ، ܒܚܙܝܢ ܠܐ ܡܦܠܘܚ ܐܘܪܚܐ ܕܐܠܗܐ، ܗܝ ܢܛܪܬܐ، ܗܝ ܫܦܩܬ، ܗܝ protection ܕܐܠܗܐ ܠܐ ܝܠܗ ܡܢܝ. ܒܣ ܐܢܐ ܦܠܛ ܠܝ ܡܢܗ، ܠܐ ܩܕ ܐܠܗܐ ܒܥܐ ܐܝܐ ܦܠܛ. ܐܢܐ ܦܠܛ ܠܝ ܡܢܗ. ܩܡܘ؟ ܗܕܟܐ ܫܩܘܠܢ ܐܠܗܐ ܐܝܟ ܒܗܪܐ. ܐܢ ܐܢܐ ܒܥܝܢ ܦܠܛܢ ܓܘ ܚܫܟܐ، ܠܐ ܒܥܝܢ ܗܘܢ ܓܘ ܒܗܪܐ، ܐܢ ܢܦܠ ܠܝ، ܐܢ ܥܓܙ ܠܝ، ܐܢܐ ܥܒܕ ܠܝ choose ܩܕ ܐܙܠܢ ܓܘ ܚܫܟܐ ܚܕܪܢ ܗܘܐ. ܐܢ ܦܝܫܢ ܗܘܐ ܓܘ ܒܗܪܐ، ܗܘܢ ܒܚܙܝܐ ܟܠ ܡܢܕܝ. ܐܢ ܫܩܠ ܗܘܐ ܠܗ ܡܢܝ ܗܘ ܒܗܪܐ ܓܘ ܐܘܪܚܝ، ܒܬ ܚܙܢ ܗܘܐ ܨܦܝܝ، ܠܐ ܢܦܠܢ ܗܘܐ ܓܘ ܚܫܟܐ. ܐܝܢܐ ܐܢܐ ܥܒܕܢ choose، ܡܢ ܣܒܒ ܐܠܗܐ ܠܐ ܡܨܐ ܚܝܐ ܓܘ ܚܛܝܬܐ. So ܐܝܓܗ ܕܬܚܡܘܢܢ ܒܐܘܪܚܐ ܕܚܛܝܬܐ، ܐܝܡܢ ܬܚܡܘܢܢ ܒܐܘܪ̈ܚܬܐ ܕܚܛܝܬܐ، ܐܝܡܢ ܕܥܒܕܢ act ܡܢܕܝܢ̈ܐ ܕܚܛܝܬܐ، God is not there. Yeah. Because I left. ܦܠܛ ܠܝ ܡܢ ܐܘܪܚܐ ܕܝܗ. ܗܕܝܐ ܐܢ ܐܠܗܐ ܠܐ ܝܠܗ ܡܢܝ، ܡܢܝ ܝܠܗ ܝܬܝܒܐ ܒܣܦܪܐ ܩܕ ܦܪܦܛ ܠܝ؟ ܐܡܪܐ ܟܬܒܐ ܩܕܝܫܐ، ܣܛܢܐ. ܐܡܪܐ he's like a lion، ܐܝܟ ܐܪܝܐ، ܒܣܦܪܐ ܩܕ ܦܬܦܬ ܠܘܟ، ܠܐ ܝܠܗ؟ So، ܐܗܐ ܝܠܗ ܟܪܒܐ. ܗܝ ܒܘܪܟܬܐ ܕܐܠܗܐ. Of course ܒܟܪܒ. ܠܐ ܟܪܒ ܩܕ ܒܥܐ ܡܚܝ ܠܝ. ܟܪܒܐ ܝܠܗ ܣܒܒ ܕܒܥܝ ܠܝ. ܝܕܥܝ ܕܐܟܝ؟ ܟܪܒܐ ܝܠܗ ܡܢܝ ܐܝܟ ܚܕ ܒܒܐ ܟܪܒ ܡܢ ܒܪܘܢܗ، ܐܝܡܢ ܒܪܘܢܗ ܐܙܠ ܥܒܕ ܓܠܛܐ. ܝܠܗ ܟܪܒܐ ܕܚܘܒܐ. ܝܕܥܝܬܘܢ ܕܐܟܝ؟ So، ܟܪܒܐ ܝܠܗ ܣܒܒ ܝܠܗ ܒܚܙܝܐ ܐܢܐ ܒܢ destroy ܥܒܕܐ ܓܢܝ. Of course ܒܟܪܒܐ ܝܠܗ ܣܒܒ ܒܒܐ ܝܠܗ. Okay؟ ܐܝܢܐ ܐܝܬܢ ܟܪܒܐ ܡܢ ܟܪܒܐ، ܐܝܬ ܟܪܒܐ ܕܚܘܒܐ، ܐܝܬ ܟܪܒܐ ܕܣܢܝܬܐ. ܟܪܒܐ ܕܣܢܝܬܐ، ܚܕ ܐܢܫܐ ܕܒܥܐ ܥܓܙ ܠܗ ܚܕ ܐܚܪܢܐ. ܣܢܝ ܠܗ، ܟܪܝܒܐ ܝܠܗ، ܒܥܐ ܥܓܙ ܠܗ. ܟܪܒܐ ܕܚܘܒܐ، ܟܪܝܒܐ ܝܠܗ ܕܝܠܗ ܗܘ ܐܢܫܐ، ܗܘ ܒܪܘܢܐ ܥܒܕܐ ܓܠܛܐ. ܝܕܥܝ ܕܐܟܝ؟ ܟܪܒܐ ܝܠܗ ܬܐ ܕܘܪ، ܒܩܝܕܬ، ܒܥܒܕܬ، ܒܝܕܥܝ ܕܐܟܝ؟ ܩܡܘ؟ ܣܒܒ ܒܝܕܥܝܐ ܝܠܗ ܣܛܢܐ ܗܘܐ ܠܗ ܟܠܝܐ ܒܕܪܝܐ ܢܘܪܐ ܒܪܝܫܝ. So ܡܐܟ ܚܕ ܒܒܐ ܒܟܪܒܐ ܝܠܗ ܥܠܝ، ܕܝܢ ܬܠܘܩܐ ܓܢܝ. ܐܝ ܝܠܗ ܗܘ ܟܪܒܐ ܕܐܠܗܐ، ܕܝܠܗ ܥܠ ܒܪܢܫܘܬܐ، ܕܝܠܗ ܓܒܘܝܐ ܒܪܢܫܘܬܐ، ܣܪܒܐ ܠܗ ܚܣ ܠܝ، ܐܡܪܐ ܠܝܬ، ܘܒܣܓܕܐ ܓܢܗ. ܬܪܘܨܐ ܩܐ ܓܢܗ ܐܠܗܐ، ܐܝ ܝܠܗ ܒܐܡܪܐ ܦܘܠܘܣ ܫܠܝܚܐ. ܬܪܘܨܐ ܩܐ ܓܢܗ ܐܠܗܐ. Okay؟ ܐܢ ܙܘܙ̈ܐ ܝܠܗ ܓܘ ܟܠܦܬܗ، ܣܒܒ ܪܒܐ ܐܢܫ̈ܐ ܙܘܙ̈ܐ ܒܣܓܕܐ ܝܢܐ. ܐܕܝܐ ܠܐ ܝܢܐ ܡܬܘܝܐ ܙܘܙ̈ܐ ܒܐܡܪܐ ܐܢܬ ܐܠܗܐ ܝܘܬ. ܐܝܢܐ ܡܬܘܝܐ ܝܢܐ ܙܘܙ̈ܐ ܒܘܫ ܐܢܢܩܝܐ ܡܢ ܟܠ ܡܢܕܝ. ܐܝܡܢ ܕܐܗܐ ܥܒܕܐ ܝܢܐ، ܐܗܐ ܝܠܗ idolatry. ܣܓܕܬܐ ܕܚܕ ܡܢܕܝ ܐܚܪܢܐ ܫܒܘܩ ܡܢ ܐܠܗܐ. Okay؟ ܘܦܝܫܐ ܝܠܗ ܚܙܝܬܐ ܓܘ ܚܝܘܬܢ. ܐܝܡܢ ܕܪܚܩܘܢܐ ܝܘܚ ܡܢ ܚܠܡܬܐ ܕܐܠܗܐ، ܐܝܡܢ ܕܪܚܩܘܢܐ ܝܘܚ ܡܢ ܦܘܠܚܢܐ ܓܘ ܒܝܬ ܐܠܗܐ، ܐܝܡܢ ܕܪܚܩܘܢܐ ܝܘܚ ܡܢ ܥܒܕܬܐ ܕܡܢܕܝܢ̈ܐ ܕܝܢܐ ܐܘܪܚܐ ܕܐܠܗܐ، ܘܒܠܓܐ ܐܚܟܝ ܩܐ ܓܢܢ. We put ourselves before God. ܡܬܘܝܐ ܝܘܚ ܓܢܢ ܩܕܡ ܐܠܗܐ. ܐܝܡܢ ܡܘܬܒ ܠܘܟ ܚܕ ܡܢܕܝ، ܐܘܦ ܠܘ ܗܝ ܓܢܘܟ ܩܕܡ ܐܠܗܐ، ܐܝ ܝܠܗ idolatry. ܣܓܕܬܐ ܕܨܢܡ̈ܐ. ܣܓܕܬܐ ܕܚܕ ܡܢܕܝ ܕܠܐ ܝܠܗ ܐܠܗܐ. ܘܐܗܐ ܝܠܗ ܢܦܠܬܐ ܕܒܪܢܫܐ. ܐܝܡܢ ܕܝܠܗ ܡܬܘܝܐ ܓܢܗ ܝܢ ܫܗܘܬܝܬܗ ܝܢ career ܕܝܗ ܝܢ ܟܠ ܡܢܕܝ ܝܠܗ ܩܕܡ ܐܠܗܐ. ܩܐ ܒܘܬ ܗܕܟ ܐܠܗܐ ܒܐܡܪܐ ܝܠܗ، ܠܐ ܡܨܬ ܬܪܝ ܡܪ̈ܘܬܐ ܗܘܝ ܠܘܟ. So، ܝܢ ܐܠܗܐ ܒܣܓܕܚ، ܘܗܘ ܝܠܗ ܗܘ ܩܕܡܝܐ، ܘܠܐ ܒܗܡܙܡܢ، ܕܟܘܪܘܢ، ܪܒܐ ܓܗ̈ܐ ܒܗܡܙܡܢ ܣܓܕܚ ܐܠܗܐ، ܒܗܡܙܡܢ ܐܡܪܚ ܐܠܗܐ ܝܠܗ ܩܕܡ ܕܝܘ ܚܝ. ܓܪܓ ܚܝܘܬܢ ܡܚܙܝܐ، ܠܐ ܦܘܡܢ. Always preach when necessary, use words. Saint Francis of Assisi ܐܡܪܐ. ܗܡܫܐ ܡܟܪܙ، ܐܝܡܢ ܕܐܢܢܩܝܬܐ ܝܠܗ ܡܦܠܚ ܚܒܪ̈ܢܐ. ܝܥܢܝ ܡܘ ܡܟܪܙ؟ ܒܚܝܘܬܘܟ، ܒܩܛܝܬܘܟ، ܒܝܘܫܩܢܘܟ، ܒܟܠܦܬܘܟ، ܒܚܘܒܘܟ، ܒܕܒܚܬܘܟ، ܒܡܪܝܟܬܐ ܕܒܝܢܘܟ، ܟܠ ܡܢܕܝܢ̈ܐ. So، ܒܪܢܫܐ ܐܡܪܢ، ܐܕܝܘܡ ܐܢ ܓܫܩܚ، ܡܘ ܝܠܗ ܐܢܢܩܝܐ across the board ܩܐ ܒܪܢܫܐ، ܒܚܙܝܬܘܢ ܪܒܐ ܡܢܕܝܢ̈ܐ ܦܪ̈ܝܫܐ. Okay؟ ܘܣܛܢܐ ܦܠܚܐ ܝܠܗ ܪܒܐ ܩܘܝܐ ܠܕܐܝܐ، ܩܕ ܒܪܢܫܐ ܡܪܚܩ ܠܗ ܡܢ ܐܠܗܐ. ܩܡܘ؟ ܗܪ ܡܘܪܚܩ ܠܗ ܡܢ ܐܠܗܐ، ܣܛܢܐ ܒܟܝܦ ܘܡܣܛܐ ܠܕܗܘ ܒܪܢܫܐ. ܗܝܓܗ ܗܕܝܐ ܗܘܝܐ ܝܠܗ ܐܡܪܢ، ܗܕܝܐ divorce rate ܓܘ ܟܠ ܡܕܝܢܬ̈ܐ، ܗܪ ܓܘܢ ܐܬܘܪܝܐ، ܡܢܫܝ ܒܣ ܡܪܢ ܫܘܢ ܒܚܘܪܝܐ. ܗܪ ܓܘܢ ܐܬܘܪܝܐ ܡܢ ܥܘܡܪ̈ܢܐ، ܐܢ ܓܘ California، ܐܢ ܓܘ Sydney Australia، ܐܢ ܓܘ Chicago، ܐܢ ܓܘ Detroit، ܐܝܟܐ ܕܐܙܠ. ܗܕܟ ܪܝܡܐ ܝܠܗ divorce rate، okay؟ ܡܐܝܟܐ ܝܠܗ ܐܬܝܐ ܐܗܐ divorce، ܡܐܝܟܐ ܝܠܗ ܒܐܬܝܐ؟ ܝܠܗ ܛܥܘܢܬܐ ܕܐܗܐ concept، ܐܗܐ ܬܚܡܢܬܐ ܕܒܥܝܢ ܓܢܝ. ܝܡܐ ܕܝܗ ܪܒܐ ܓܗ̈ܐ ܝܡܐ ܒܘܫ ܒܥܝܐ ܝܠܗ ܓܢܗ ܒܥܝܐ ܝܠܗ ܒܢܘܢ̈ܗ. ܪܚܩܐ ܡܢܘܟܘܢ ܝܡܬ̈ܐ ܢܡܙܘܡܐ. Okay؟ ܝܡܐ ܒܘܫ ܝܢ ܒܒܐ. ܠܐ ܬܦܘܬ، ܡܐ ܐܘܗܝ ܝܢ ܡܥܢܝܐ. Okay؟ ܒܒܐ ܐܡܪ، ܣܩܕ ܠܝ، ܠܐ ܡܨܐ ܩܒܠܢ ܐܚܪܢܐ. ܚܫ ܠܗ ܩܐ ܓܢܗ، ܝܒܐ، ܐܢ ܒܢܘܢ̈ܐ ܕܝܘܬ ܒܥܝܐ ܡܐ ܓܪܘܣ ܠܗܘܢ. ܙܐ ܕܐܟܝ، ܝܡܐ ܐܡܪ ܠܗ، ܠܐ ܡܨܝܢ ܚܝܢ ܡܢܗ. ܠܐ ܡܒܝܐ. ܘܐܢ ܒܢܘܢ̈ܐ ܚܝ ܒܬ ܗܘܐ ܒܒܐ. So، ܩܡܘ؟ ܡܬܘܝܐ ܝܢܐ ܓܢܝܗܝ ܩܕܡܬܐ. ܐܝܟܐ ܡܛܝ ܠܗܘܢ ܬܡܐ، ܕܐܟܝ ܡܛܝ ܠܗܘܢ ܬܡܐ؟ ܣܒܒ ܟܠ ܚܕ ܡܢܝܗܝ ܝܗܘܐ ܐܢܢܝܐ ܒܥܝܐ ܩܐ ܓܢܗ، ܥܡ ܐܝܩܪܝ ܡܚܠܝܬܐ، ܒܥܝܐ ܝܗܘܐ ܩܐ ܓܢܗ، ܠܐ ܝܗܘܐ ܒܥܝܐ ܕܒܚ ܗܘܐ ܠܗ ܓܢܗ ܩܐ ܕܗܘ ܐܚܪܢܐ، ܠܐ ܝܠܗ ܩܒܘܠܐ، ܣܢܝܬܐ ܩܝܡܐ ܝܠܗ، ܡܚܝܢܐ، ܪܫ ܛܘܕܠܐ، ܒܝܬܐ ܬܠܚܐ ܝܠܗ. ܟܠ ܐܗܐ ܒܐܬܝܐ ܝܠܗ ܡܢ originally، ܣܒܒ ܐܡܪܢ، ܡܢ ܫܪܝܬܐ ܐܢܫܐ ܠܐ ܦܪܡܝ ܠܗ ܐܗܐ ܩܕ ܐܢܐ ܐܠܗܐ ܝܠܗ ܩܕܡܬܐ ܓܘ ܚܝܝ، ܝܥܢܝ ܡܘ؟ ܐܘܪܚܐ ܕܝܗ. ܠܐ ܒܗܡܙܡ، ܐܘܪܚܐ ܕܝܗ ܡܥܢܝܐ. So ܓܘ ܐܘܪܚܐ ܕܝܗ، ܟܬܒܐ ܩܕܝܫܐ ܒܐܡܪܐ، ܦܚܠ ܕܘܟ ܓܢܘܟ، ܘܨܦܝܝ، ܗܝܪ، ܡܘ ܒܬ ܥܒܕ ܠܗ؟ ܐܡܝܪܗ ܚܕ ܡܢܕܝ ܐܢܬ ܒܚܘܒܐ ܩܪܡ ܠܗ ܗܘܝܐ، ܠܐ ܦܪܥܝ ܒܝܫܬܐ ܡܢ ܓܒܐ ܕܒܝܫܬܐ. ܟܬܒܐ ܩܕܝܫܐ ܐܡܪ، ܐܘܪܚܐ ܕܐܠܗܐ ܝܠܗ ܓܠܒ ܠܗ ܒܝܫܬܐ ܒܛܒܬܐ. ܠܐ ܕܐܟܝ، ܗܕܝܐ ܡܚܙܘܝܐ ܝܗܘܐ ܩܕ ܘܨܐ، ܐܘܪܚܐ ܕܐܠܗܐ، ܐܘܪܚܐ ܕܡܫܝܚܐ ܕܝܠܗ ܡܘܠܦܢ، ܓܘ ܚܕ ܐܝܐ video ܚܙܝܢ ܗܘܐ، ܡܚܙܘܝܐ ܐܘܪܚܐ ܕܡܫܠܡܢܘܬܐ. ܚܕ ܡܘܠܕ ܡܫܠܡܢܐ ܐܡܪܐ ܝܠܗ، ܠܐ ܡܚܒܝܬܘܢ ܩܐ ܡܫܠܡܢ̈ܐ. ܠܐ ܡܚܒܝܬܘܢ ܟܪ̈ܣܛܝܢܐ، ܠܐ ܝܗܘܕܝ̈ܐ، ܠܐ ܗܝܟ ܚܕ، ܠܐ ܝܬܘܢ ܚܘܪܐ ܡܢܗ، ܠܐ ܚܕܪܝܬܘܢ ܡܢܗ، ܟܬܒܢ ܕܪܩܘܒܠ ܕܝܗ ܗܡܙܘܡܐ ܝܠܗ، ܠܐ ܡܨܬܘܢ ܩܒܠܝܬܘܢ ܣܒܒ ܠܐ ܝܢܐ ܩܘܒܠܐ ܩܐ ܐܠܗܐ، ܠܐ ܩܒܠܝܬܘܢ ܝܠܗܘܢ، ܚܕ ܐܢܫܐ ܠܐ ܝܠܗ ܩܘܒܠܐ ܩܐ ܐܠܗܐ، ܠܐ ܩܒܠܝܬܘܢ ܝܠܗ، ܚܕ ܐܢܫܐ ܠܐ ܝܠܗ ܩܘܒܠܐ ܩܐ ܕܗܘ ܢܒܝܐ ܕܝܗ، ܠܐ ܩܒܠܝܬܘܢ ܝܠܗ، ܗܘ ܡܘܠܐ ܐܡܪܐ ܝܠܗ. ܗܪ ܐܢ ܕܡܚܙܘܝܐ ܝܢܐ ܚܕ ܐܢܫܐ ܩܫܐ، ܟܪܣܛܝܢܐ، ܓܘ مصر actually. ܒܐܡܪܐ ܝܠܗ ܩܐ ܕܫܡܢ̈ܝ ܡܪܢ ܒܥܝܢܟ. ܗܪ ܩܐ ܕܗܘ، ܒܐܡܪܐ ܩܐ ܕܗܘ terrorist ܝܠܗ ܩܛܠܝ، ܐܢܐ ܒܥܝܢܟ، ܣܒܒ ܐܢܐ ܠܐ ܡܨܢ ܣܢܢܘܟ. ܐܠܗܐ ܠܐ ܝܠܗ ܡܘܠܦܐ ܣܢܢܘܟ. ܩܐ terrorist ܠܐ ܩܐ ܚܘܪܐ. ܒܐܡܪܐ ܩܐ ܕܗܘ terrorist ܡܪܢ، ܐܢܬ ܕܪܝܬ ܒܘܡܒܐ ܥܠܝ، ܒܝܕܥܝܢ ܐܢܐ ܠܐ ܡܨܢ ܕܪܢ ܒܘܡܒܐ ܥܠܘܟ، ܐܢܐ ܕܪܢ ܚܘܒܐ ܥܠܘܟ. ܩܡܘ؟ ܣܒܒ ܐܘܪܚܐ ܕܡܫܝܚܐ ܝܠܗ ܚܘܒܐ. ܗܕܝܐ ܐܢ ܐܢܬ ܩܐ ܚܕ terrorist ܐܡܪܬ ܒܥܝܢܘܟ، ܟܡܐ ܩܐ ܓܘܪܟ، ܩܐ ܒܟܬܘܟ، ܝܥܢܝ ܐܡܪܬ ܒܥܝܢܘܟ، ܩܐ ܒܢܘܢܘܟ ܒܥܝܢܘܟ. ܗܕܟܐ ܒܥܝܢܘܟܘܢ، ܩܕ ܩܝܡܢ ܦܠܓܐ ܕܠܝܠܐ، ܛܪܨܢ ܚܕ ܡܢܕܝ ܐܢ ܣܢܩ ܠܘܟܘܢ، ܩܕ ܠܙܡ ܡܡܛܢܘܟܘܢ ܚܕ ܕܘܟܬܐ، ܩܕ ܒܬ ܦܠܚܢ ܕܘܟܘܢ ܓܢܝ ܩܐ ܕܘܟܘܢ، ܩܕ ܒܬ ܡܚܕܢܘܟܘܢ. ܐܝܡܢ ܓܘܪܐ ܒܟܬܐ، ܡܪܢ، ܥܒܕܝ adopt ܐܘܪܚܐ ܕܐܠܗܐ، guess what؟ ܒܝܬܐ ܝܗܘܐ ܨܠܡܬ. ܐܝܡܢ ܒܝܬܐ ܨܠܡܬ ܗܘܐ ܠܗ، ܝܠ̈ܐ ܙܥܘܪ̈ܐ ܚܕܝܐ ܒܕ ܗܘܝ. So ܐܢܐ ܒܥܝܢ ܐܢܫ̈ܐ ܕܐܠܗܐ. ܡܐ ܝܠܗ ܚܣܪܐ؟ ܣܛܢܐ. ܩܡ ܗܕܟ ܣܛܢܐ ܒܥܐ ܬܠܚ ܠܗ ܐܗܐ ܒܝܬܐ، ܕܪܐ ܒܝܠ ܓܘܪܐ ܒܟܬܐ ܐܘܪܚܐ ܕܝܗ، ܡܪܚܩ ܠܗ ܡܢ ܐܠܗܐ. So ܩܐ ܕܐܢܝ ܕܡܪܢ ܕܒܥܝ ܦܪܡܝ ܠܗ ܐܠܗܐ، ܒܬ ܦܪܡܝ ܠܗ ܐܠܗܐ ܓܘ ܒܪܝܬܐ ܕܝܗ. ܗܕܝܐ ܐܢܫ̈ܐ ܟܐ ܫܒܩܝ ܠܚܘܪܕܐ. ܕܐܝ ܕܐܟܝ ܐܢܬ ܒܚܙܝܐ ܝܘܬ ܚܕ ܫܟܠ ܕܚܘܪܕܐ ܚܕ ܐܢܫܐ ܓܪܝܫܘ، ܐܡܪܬ ܘܐܘ artist ܙܒܘܬ ܪܘܫ ܫܦܝܪܐ ܓܪܝܫܐ ܝܠܗ. ܡܘܕܝ ܐܬܝ ܠܛܘܪܨܘ ܐܝܐ ܠܐ ܓܘܫܩܐ ܠܚܘܪܕܐ ܐܚܪܢܐ. Exactly. ܕܐܝ ܕܐܟܝ، ܝܢ space ܕܝܢܐ ܕܝ ܟܠ ܓܗ ܗܡܙܘܡ ܒܣܘ ܟܡܐ vast ܝܠܗ، ܟܡܐ ܠܝܬ ܠܗ ܦܪܩܬܐ، ܟܡܐ ܐܝ. ܘܡܐ ܝܠܗ ܒܪܝܘ ܐܝ ܟܠܗ؟ ܕܐܝ ܕܐܟܝ، ܠܐ، something must have made it ܚܕ ܡܢܕܝ. So ܐܗܐ ܐܠܗܐ ܕܦܝܫܐ ܝܠܗ ܚܙܝܐ ܓܘ ܒܪܝܬܐ ܕܝܗ، ܒܣ ܕܐܗܐ ܝܠܗ ܗܡܙܘܡܐ ܦܘܠܘܣ. ܐܡܪܐ ܝܠܗ، ܐܗܐ ܐܠܗܐ ܫܡܥܝ ܥܠܘ، ܐܗܐ ܐܠܗܐ ܕܝܠܗ ܒܪܝܘܟ، ܐܗܐ ܕܝܠܗ ܒܪܝܘ ܐܗܐ ܒܪܝܬܐ ܟܠܗ، ܫܡܥܝ ܥܠܘ. Okay؟ ܘܝܠܗ ܝܗܒܘܟ ܗܡܙܡܢ ܕܝܗ، ܐܢ ܓܘ warning ܕܟܪܒܗ، ܐܢ ܓܘ ܚܘܒܗ، ܝܠܗ ܩܐ ܦܘܪܩܢܐ ܕܝܘܟ. Use it. ܡܦܠܚ ܠܗ، ܦܝܫܬܐ ܝܠܗ ܝܗܒܠܬܐ ܩܕ ܦܪܩ ܠܘܟ. ܡܢ ܡܢܝ؟ ܡܢ ܕܗܘ ܣܛܢܐ ܕܒܥܐ ܦܪܦܣ ܠܘܟ. ܐܢ ܐܢܫܐ ܠܐ ܐܝܐ ܦܪܡܝ ܠܗ، ܐܗܐ core ܕܒܪܝܬܐ ܦܪܡܝ ܠܗ، ܗܝܟ ܠܐ ܗܘܐ ܗܫܝܪ. ܒܬ ܚܫܒ ܩܕ ܐܢܐ ܟܠܗ ܡܢܕܝܢ̈ܐ ܕܝܘܚ ܒܚܙܝܐ ܝܢܐ ܐܚܪܢܐ nature، ܐܢܫ̈ܐ ܝܢܐ ܪܦܘܝܐ، ܐܚܪܢܐ ܝܢܐ ܪܦܘܝܐ ܡܘܕܝ. ܠܐ ܚܙܐ ܠܗ ܣܛܢܐ ܦܠܚܐ. And that's exactly what ܣܛܢܐ wants to do. ܝܠܗ ܕܘܪܐ ܥܝܢ ܒܪܢܫܐ ܩܕ ܠܐ ܚܙܐ ܠܗ ܣܛܢܐ ܦܠܚܐ. ܝܕܥܝܬܘܢ ܕܐܟܝ؟ ܩܕ ܡܨܐ ܒܓܢܗ destroy ܗܘ ܕܗܘ ܒܥܝܐ destroy. Okay? So ܐܙܠܚ ܠܕܐܢܝ، ܠܐ ܪܒܐ، ܚܕܟܡܐ ܥܕܢܐ ܦܝܫܢ. ܐܙܠܚ ܠܕܐܢܝ، ܐܕܝܐ ܐܝܬܠܘܟܘܢ ܟܬܒܐ ܕܓܢܘܟܘܢ، so ܡܨܝܬܘܢ ܦܠܚܝܬܘܢ ܓܘ ܒܝܬܐ ܩܕ ܡܠܝܬܘܢ ܐܢܝ ܡܢܕܝܢ̈ܐ. Okay? ܐܢ ܐܙܠܝܬܘܢ ܠܕܐܗܐ study ܩܪܝܬܘܢ ܝܠܗ ܓܘ ܒܝܬܐ. Romans، ܐܗܐ study ܠܐܟܐ ܕܝܠܗ ܟܬܝܒܬܐ. Okay? ܐܗܐ ܩܪܝܬܘܢ ܠܗ، ܒܬ ܓܘܒܝܬܘܢ ܐܢܝ ܒܘܩܪ̈ܐ. Okay. Okay? So ܐܝܬܠܘܟܘܢ ܐܢܝ ܚܡܫܐ ܒܘܩܪ̈ܐ. ܐܢ ܓܫܩܝܬܘܢ ܥܠܝܗܝ، ܡܢ ܓܪܓܐ 18 ܘܩܕܡܝܐ ܒܐܡܪܐ، The wrath of God is being revealed. Why? According to verses 18 to 23. ܕܐܟܝ ܝܠܗ ܦܝܫܐ ܚܙܝܐ ܟܪܒܐ ܕܐܠܗܐ؟ Okay, ܕܐܟܝ؟ ܚܪܬܐ ܒܐܡܪܐ ܝܠܗ، verse 20 says that these people are without excuse. ܩܡܘ ܝܢܐ without excuse? Because ܚܙܝܐ ܝܢܐ ܒܪܝܬܐ ܕܐܠܗܐ, exactly. Okay, mentally review some of your own experiences with God's creation. ܓܢܘܟ ܩܐ ܓܢܘܟ، ܬܘ ܬܚܡܢ، ܐܢܐ ܗܡܢܝܬܘܢ ܥܠܝ، ܚܕ ܓܗܐ ܐܬܝܢ ܗܘܐ ܓܫܘܩܐ ܒܫܟܘܢ̈ܐ. ܥܓܘܒܐ ܝܘܢ ܒܡܪܝܐ ܐܠܗܐ ܕܘܙܘܬܐ. ܣܒܒ ܓܫܘܩܐ ܝܘܢ ܡܢ ܦܠܚܐ ܒܪܚܫܐ ܒܐܬܝܐ ܝܢܐ ܒܘܠܐ ܚܠܛܐ ܟܠ ܓܘ ܚܕ ܓܪܓܐ. ܕܐܝ ܕܐܟܝ؟ ܚܕܟܡܐ ܥܒܝܕܢ study ܒܣ ܙܐ ܩܕ ܐܝܬܠܗܘܢ ܚܕ ܐܢܐ ܡܐܟ ܡܠܟܬܐ، ܡܐܟ ܐܝܐ ܓܘܪ̈ܢܐ ܘܐܝܬܠܗܘܢ ܣܪ̈ܒܙܐ ܐܝܬܠܗܘܢ. ܡܪܝ ܒܒܝ ܐܠܗܐ ܗܘܢ ܕܐܢܝ ܐܝܟܐ ܝܠܗ ܐܚܪܢܐ، ܘܠܐ ܫܟܘܢ ܕܐܟܝ ܗܕܟܐ. ܗܘܢ ܐܝܟܐ ܝܠܗ؟ ܘܝܠܗ ܚܕܟܡܐ ܩܠܬܐ ܐܝܬܠܗ، ܚܕܟܡܐ ܥܝܢܬܐ ܐܝܬܠܗ، ܚܕܟܡܐ ܗܘܢ ܐܝܟܐ ܝܠܗ؟ ܩܕ ܒܝܕܥܝܐ ܝܠܗ ܡܘ ܥܒܕܐ. So، ܓܘ ܫܟܘܢܬܐ ܚܝܠܐ ܕܡܪܝܐ ܦܝܫܐ ܝܠܗ ܚܙܝܐ. ܓܘ ܫܟܘܢܬܐ. ܐܢܬ imagine ܒܣ ܡܢܕܝܢ̈ܐ ܐܚܪ̈ܢܐ. ܕܐܝ ܕܐܟܝ؟ So، ܬܚܡܢܘܢ ܒܘܬ ܓܢܘܟܘܢ، ܬܚܡܢܘܢ ܒܣ butterfly، ܬܚܡܢܘܢ ܒܣ ܡܝ̈ܐ، ܬܚܡܢܘܢ ܒܣ ܪܒܐ ܡܢܕܝܢ̈ܐ. ܚܙܝܡܘܢ ܚܝܠܐ ܕܐܠܗܐ. What do these things reveal to you about God? ܐܢܝ ܡܢܕܝܢ̈ܐ ܩܐ ܕܝܘܟ ܡܘ ܝܢܐ ܒܓܠܝܐ ܒܘܬ ܐܠܗܐ؟ Okay. ܐܝܬ ܗܘܐ ܚܕ ܐܝܐ ܡܦܠܘܚܐ ܠܗܘ William Barclay ܡܚܠܝܬܐ، ܚܕܐ ܚܬܘܢ Facebook، ܠܝܬܢ ܒܠܝܠܐ ܝܠܗ. Barclay ܣܘܕܢܐ ܟܬܒܐ ܪܒܐ ܒܘܬ ܚܕܟܡܐ ܐܝܐ ܕܓܘܪܘܬܐ ܕܐܠܗܐ ܘܓܢܒܪܘܬܗ. ܚܕ ܡܢܕܝ ܕܝܠܗ ܡܦܠܘܚܐ ܒܐܡܪܐ ܝܠܗ ܒܘܬ ܕܐܗܐ ܕܗܡܙܡ ܠܝ ܒܣ ܕܐܝܐ ܐܘܪܚܐ ܕܐܠܗܐ. ܒܐܡܪܐ ܝܠܗ ܩܐ ܛܘܦܣܐ، ܩܕ ܝܕܥܚ ܐܠܗܐ ܡܘܕܝ ܝܠܗ، reveal، ܡܘ ܝܠܗ ܡܚܙܘܝܐ ܒܘܬ ܐܠܗܐ ܒܪܝܬܐ. ܒܐܡܪܐ ܩܐ ܛܘܦܣܐ ܙܪܘܥܬܐ. ܐܝܬ ܠܗ ܩܢܘܢ ܕܐܟܝ ܙܪܥ ܐܢܫܐ. ܠܐ ܝܠܗ؟ ܒܐܡܪܐ ܫܡܛ ܠܗ ܩܢܘܢ ܕܙܪܘܥܬܐ، ܠܐ ܗܠ ܡܝ̈ܐ ܩܐ ܛܘܦܣܐ، ܝܢ ܠܐ ܚܦܪ ܐܝܟ ܕܝܢܐ ܒܐܡܪܐ ܓܪܓ ܚܦܪܐ، ܠܐ ܡܬܒ ܠܗ ܒܪܙܪܥܐ. ܫܡܛ ܠܗ، ܡܘ ܒܬ ܗܘܐ؟ ܠܐ ܝܠܗ ܛܥܘܢܬܐ. ܚܪܒܐ ܙܪܘܥܬܐ. ܒܐܡܪܐ، so ܙܪܘܥܬܐ ܐܝܬ ܠܗ ܩܢܘܢ، ܠܐ ܝܠܗ؟ ܐܝܬ ܠܗ ܩܢܘܢ. ܒܐܡܪܐ ܫܡܛ ܠܗ ܩܢܘܢ ܕܝܗ، ܡܘ ܒܬ ܗܘܐ؟ ܒܬ ܗܘܐ ܚܪܒܐ ܓܘ ܙܪܘܥܬܐ. ܒܐܡܪܐ ܐܢܐ ܡܢܕܝܢ̈ܐ ܕܐܠܗܐ ܒܪܝܐ ܠܗ، ܡܢܕܝܢ̈ܐ ܕܐܠܗܐ ܒܪܝܐ ܠܗ، ܟܠܗ ܐܝܬ ܠܗܘܢ ܩܢܘܢ. So ܡܚܙܘܝܐ ܝܠܗ ܐܠܗܐ ܙܐ ܐܝܬ ܠܗ ܩܢܘܢ. ܒܐܡܪܐ ܣܠܡܬܘܬܐ، ܦܓܪܘܟ. ܠܐ ܓܪܓ ܡܐܟܠܬ ܠܗ certain foods، ܓܪܓ ܢܛܪܬ ܠܗ ܚܕܟܡܐ ܐܘܪ̈ܚܬܐ، ܩܕ ܦܓܪܘܟ ܗܘܐ ܣܠܡܬ، ܠܐ ܝܠܗ؟ ܒܐܡܪܐ ܫܡܛ ܠܗ ܐܝܐ، ܠܐ ܡܐܟܠ ܠܗ ܐܢ certain foods ܣܢܝܩܐ ܝܠܗ. Okay؟ ܠܐ ܡܕܡܟ ܠܗ ܐܝ ܥܕܢܐ ܕܣܢܝܩܐ ܝܠܗ ܦܓܪܘܟ، ܫܡܛ ܠܗ ܗܘ ܩܢܘܢ. ܡܘ ܒܬ ܗܘܐ؟ ܦܓܪܐ ܡܪܥܐ. ܒܐܡܪܐ ܐܘܦ ܓܢܘܟ ܗܕܟܐ ܝܠܗ. ܐܘܦ ܓܢܘܟ ܐܝܬ ܠܗ ܩܢܘܢ ܕܐܟܝ ܚܝܐ. ܣܒܒ ܐܠܗܐ ܟܠ ܡܢܕܝ ܒܪܝܗ ܝܠܗ ܒܚܕ ܐܘܪܚܐ، ܒܚܕ system، ܒܚܕ structure، ܠܐ ܝܠܗ ܗܪ ܚܪܦܘ ܛܘܪܣܗ. ܒܐܡܪܐ ܡܢ ܒܪܝܬܗ ܓܪܓ ܝܕܥܬ، ܟܠ ܡܢܕܝ ܦܝܫܐ ܝܠܗ ܛܘܪܣܐ، ܐܝܬ ܠܗ ܟܝܢܐ ܘܐܝܬ ܠܗ ܩܢܘܢ ܘܐܝܬ ܠܗ ܕܐܟܝ ܦܐܫ ܡܘܦܠܚܐ. ܒܐܡܪܐ، so، ܕܝ ܡܢ ܒܪܝܢܐ ܕܝܠܗ ܒܪܝܗ ܐܗܐ ܕܘܢܝܐ ܗܕܟܐ، ܩܐ ܕܝܘܟ ܙܐ ܗܕܟܐ ܝܠܗ ܒܪܝܐ. ܠܐ ܐܚܟܝ ܦܓܪܘܟ، ܐܘ physical body ܐܝܬ ܠܗ ܐܝܐ، ܐܘܦ ܓܢܘܟ ܐܝܬ ܠܗ ܩܢܘܢ. So ܐܢ ܓܢܘܟ ܠܐ ܢܛܪܬ ܠܗ ܒܕܗܘ ܩܢܘܢ ܦܝܫܐ ܝܠܗ ܡܘܬܒܐ ܩܐ ܕܝܗ، guess what؟ ܐܝܢ ܙܐ ܒܬ ܬܠܩܐ. ܠܐ ܝܬܘܢ ܕܐܟܝ؟ So، ܒܐܡܪܐ ܝܠܗ، verse 21 says that the people described here knew God. What is dangerous about knowing about God but not acting on that knowledge? ܡܘ ܝܠܗ ܗܘ ܡܢܕܝ danger، ܗܘ ܡܢܕܝ ܡܙܕܝܢܐ، ܩܕ ܒܝܕܥܝܐ ܕܐܠܗܐ ܐܝܬ، ܐܢ ܠܝܬ ܥܒܕܐ act، ܠܝܬ ܒܚܝܐ ܐܝܟ ܕܦܝܫܐ ܡܘܣܬܚܐ ܕܝܘܟ. Well، ܡܗܪܐ ܠܐ ܡܨܢ ܕܒܩܢ ܗܝܓܗ، ܝܠܗ ܡܙܕܝܢܬܐ. ܠܐ ܡܨܢ، ܠܐ ܝܕܥܢ ܗܘܐ ܠܘܟ. ܠܐ ܝܕܥܢ ܗܘܐ ܐܝܬ ܗܘܐ. ܠܐ ܕܐܟܝ، so ܒܬ ܗܘܝ ܠܝ ܕܝܢܬܐ. I will be judged. Because ܩܝܡܐ ܠܝ ܐܢܝ ܠܕܗܘ ܡܢܕܝ ܕܝܗܘܐ ܡܚܙܘܝܐ ܐܠܗܐ. Okay? So I will suffer. What do you think would happen to a person whose heart is darkened? As verse 21 describes. Verse 21، ܚܪܬܐ ܡܨܚ ܩܪܚ ܠܗ ܫܒܬܐ ܕܐܬܝܐ، ܒܥܒܪܚ ܓܘܗ. ܐܝܢܐ، ܐܕܝܘܡ ܩܪܝ ܠܢ actually verse 21. Yeah, we did. Okay. ܗܐ، ܠܐ ܫܘ، ܠܐ ܣܦܝܩܐ ܒܚܘܫܒܐ، ܚܘܫܟܢ ܠܒܗ، ܠܐ ܦܪܡܝܢܐ. Verse 21، ܩܪܢ ܩܐ ܕܝܘܟܘܢ ܒܐܢܓܠܝܙܝ. ܡܘܕܝ ܗܘܐ ܒܐܝܐ، ܒܐܡܪܐ ܝܠܗ، Maybe I have it better, you know? ܩܪܝ ܠܗ. ܒܐܡܪܐ, for although they knew God, they neither glorify him as God nor give thanks to him. But their thinking became futile and their foolish hearts were darkened. ܬܚܡܢܬܐ ܗܘܝ ܠܗ useless، ܕܠܐ ܗܝܟ ܡܥܢܝܐ. Okay? So ܕܠܐ ܐܠܗܐ ܬܚܡܢܝܬܢ ܗܝܟ ܡܥܢܝܐ ܠܐ ܗܘܝ ܠܗ. Useless, futile. Yeah. Okay? So، ܗܘ ܡܢܕܝ ܒܘܫ ܕܙܕܥܚ ܡܢܗ، ܝܠܗ ܬܠܩܚ ܠܗ ܒܘܪܟܬܐ، ܐܝ blessing، ܐܝ ܫܦܩܬ ܕܐܠܗܐ. ܒܪܢܫܐ ܝܠܗ ܩܡ ܕܗܝ ܙܕܥ. Okay? ܝܥܢܝ، ܐܝܟ ܕܐܡܪܬ، ܐܢܐ ܡܘܕܝ ܡܙܕܥ ܠܝ، ܡܪܝ ܐܠܗܐ ܐܚܟܝ ܠܐ ܦܠܛܐ ܡܢ ܐܘܪܚܘܟ. Yeah. ܣܒܒ ܓܘ ܕܘܪܐ ܐܚܪܬܐ ܝܠܗ ܬܠܩܬܐ، devastation. ܣܛܢܐ purposely. ܝܕܥܝ ܕܐܟܝ، ܐܝܟ ܕܐܡܪܬ، ܚܙܚ ܠܗ، ܓܫܩܚ ܠܗ ܐܗܐ ܕܘܢܝܐ، ܡܐܟܐ ܓܘܓܐ ܕܚܫܬܐ ܘܝܢܐ ܦܪܚܐ bullets، ܦܪܚܐ ܐܝܐ. Okay، ܓܘܠܬ̈ܐ ܡܚܝܐ ܝܢܐ ܘܒܘܡܒܐ ܕܪܝܐ ܝܢܐ ܘܐܝܐ. ܐܢܐ ܝܘܢ ܓܘ ܚܕ vessel، ܓܘ ܚܕ ܡܫܝܢܐ، protected، ܗܝܟ ܡܢܕܝ ܠܐ ܥܓܙ ܠܝ. ܬܝܒܐ ܝܠܗ ܐܟܠܐ ܫܬܝܐ ܟܐܝ ܘܡܢܕܝ، ܐܦܢ ܝܠܗ ܒܙܕܥܝܐ ܩܡܘ ܐܝܐ ܡܫܝܢܐ. So ܡܘ ܒܙܕܥܢ ܚܝ ܐܝܐ ܡܫܝܢܐ ܠܐ ܗܘܢ ܠܝ ܗܘ. ܝܥܢܝ ܐܝܐ ܡܫܝܢܐ ܦܬܚܐ ܘܐܢܐ ܦܠܛܢ ܪܦܢܐ ܓܢܝ ܚܝܬܐ. ܢܦܠܘ ܓܘ ܕܗܘ ܢܘܪܐ، ܠܐ؟ ܐܠܗܐ ܐܟܝ ܝܠܗ، ܗܘ protection ܕܝܝ ܝܠܗ ܐܠܗܐ. ܦܝܫܐ ܝܠܗ ܡܘܚܙܝܬܐ ܓܘ ܩܨܬ ܕܢܘܚ، ܕܓܡܝ، ܩܕ ܐܠܗܐ ܝܗܒ ܠܗ ܗܝ ܓܡܝ، ܦܘܪܩ ܠܗ family ܡܢ ܐܝܐ. ܦܝܫܐ ܝܠܗ ܚܙܝܬܐ ܓܘ ܥܕܬܐ، ܩܕ ܐܠܗܐ ܡܫܝܚܐ ܡܘܬܝ ܠܗ ܥܕܬܐ ܩܕ ܦܪܩ ܗܘܐ ܒܪܢܫܐ، ܝܕܥܝ ܕܐܟܝ ܡܢ ܓܘ ܚܛܝܬܐ. So، ܓܘ ܒܪܝܬܗ ܐܠܗܐ ܐܡܪ ܘܓܘ ܫܦܩܬ ܕܝܗ، ܓܘ ܒܪܝܬܗ، ܓܘ ܙܪܘܥܬܗ، ܓܘ ܡܝ̈ܐ ܕܝܠܗ ܝܗܒܐ، ܓܘ ܗܘܐ ܕܝܠܗ ܝܗܒܐ، ܓܘ ܡܝ̈ܐ ܐܠܗܐ ܕܝܠܗ ܝܗܒܐ، ܟܠܗ ܐܢܝ ܝܢܐ ܩܐ ܦܘܪܩܢܐ ܕܝܢ. So، ܟܠܝܬܐ ܠܥܠܢ ܗܕܝܐ، ܗܝ ܫܦܩܬ ܩܘܒܠܐ ܠܢ ܡܢ ܡܪܢ ܝܫܘܥ ܡܫܝܚܐ ܕܝܪܢ ܗܡܙܡܬܝ ܓܘ ܫܪܝܬܐ. ܐܚܢܢ ܦܝܫܚ ܦܘܪܩܐ ܒܫܦܩܬ ܕܡܪܢ ܝܫܘܥ ܡܫܝܚܐ. Okay؟ ܛܘܒܐ ܠܕܗܘ ܐܢܫܐ ܕܗܡܢ ܒܝܗ ܘܚܝܐ ܓܘ ܕܗܝ ܫܦܩܬ. Okay؟ ܡܢܝ ܒܬ ܩܢܐ؟ ܗܘ ܐܢܫܐ ܒܬ ܩܢܐ. ܟܠܦܬܗ ܒܬ ܩܢܝܐ. ܝܠܣܘܪܗ ܒܬ ܩܢܝ. ܗܡܫܐ ܒܬ ܗܘܐ ܚܕܝܐ ܗܘ ܐܢܫܐ. ܐܝܢܐ ܘܝ ܠܕܗܘ ܐܢܫܐ ܕܠܐ ܗܘܐ ܓܘ ܫܦܩܬ ܕܐܠܗܐ. Okay؟ ܗܝܓܗ ܐܠܗܐ of course ܒܟܪܒܐ ܝܠܗ، ܣܒܒ ܒܢܘܢ̈ܗ ܬܠܩܐ ܝܢܐ. Okay؟ God bless you. ܨܠܚ ܚܕܐ ܨܠܘܬܐ. ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ ܐܡܝܢ. ܫܟܘܪܐ ܝܘܚ ܠܫܡܘܟ ܡܪܢ ܘܐܠܗܢ، ܩܐ ܕܐܗܐ ܪܡܫܐ، ܩܐ ܕܐܗܐ ܟܬܒܐ ܩܕܝܫܐ. ܘܒܘܫ ܙܘܕܐ ܡܪܝ ܐܠܗܝ ܫܟܘܪܐ ܝܘܚ ܠܫܦܩܬܘܟ ܘܪ̈ܚܡܘܟ ܕܝܢܐ ܥܡܢ، ܕܝܢܐ ܬܓܒܘܪܢ، ܡܠܘܦܢ، ܡܗܕܘܝܢ، ܡܚܡܘܝܢ. ܒܚܝܠܘܟ ܩܕܝܫܐ ܡܪܝ ܗܡܫܐ.